ပြထားအောင်မယ်။ဒါလေမဘုံတင်။ဟုတ်ပါသေး။ရင်းနှီးကြွလာမိသားချမ်းသာကိုစိတ်မြဲကြပါစေ။ဟုတ်ပါ။မေတ္တာထားပြီးအားပေးကြတဲ့ကျေးဇူးတင်လို့ဆုံးပါဦး။မှန်ပါ။တတ်သည့်ပညာမနေသာဆိုသလိုပဲ။ဟုတ်လားဗျာ။ဟုတ်ပါ။ဆရာတော်ဖျားကြီးရဲ့မွေးနေ့မှာလာရောက်ပြီးတော့တတ်တဲ့ဌာနကာယဌာနနဲ့လူတန်းကြတာပါ။မှန်ပါ။ဒီလိုလားဗျာ။ဟုတ်ပါ။ ကာသနာကဘာလွှမ်းစီရမည်ဆိုရင်လည်းမလွဲပါဘူး။ဟုတ်ပါတယ်။ဟုတ်လားဗျာ။ဟုတ်ပါ။ကဘာကျော်အမခန့်ကြီးကြီးကောင်းတဲ့ကျွန်တော်တို့ရဲ့ဆရာတော်ကြီးပါလို့လားဗျာ။မြန်မာတွေမကဘူး။ဟုတ်ကဲ့။ကဘာကိုလှည့်ပြီးသာနာပြုနေတဲ့ပုဂ္ဂိုလ်ကြီးပါ။ဟုတ်ကဲ့ဟုတ်ကဲ့ဟုတ်ကဲ့။ဒါကြောင့်မလို့ဟိုတကူကလည်းကြီးပါပြီလေ။မှန်ပါ။အဲ့တော့ကျွန်တော်တို့ပျော်ရွှင်ခန်း
ม่ต้องทำไปบ้างแม่มาฉันรู้รู้รู้เลยคลีเปียวๆบ้าๆเนี่ยกระโดดจากตู้เย่แม่มาทีลุงมาละกันยังโอเคไอ้รอฉันรู้ที่มาก้ามีสวยเปียวล้นลุงอะไรเจ้าเดี๋ยวสวยไหม
ကားပေါ်ဆင်းဆင်းချင်းမြေကြီးပေါ်နင်းမိတာပဲမြေကြီးပေါ်မနေလို့ဘင်းကဘယ်ပေါ်နင်းနေမြေကြီးပေါ်နင်းမိရဆိုရင်မဲလေးရှူပြီးအားရပါရဟာသာသနာထွန်းကားတဲ့နင်းမြေကြီးဆိုပြီးတော့ဂုံယူနေတော့မှာပဲကျောင်းဝမှာအမျိုးသမီး၃ယောက်မိန်းမယောက်ဆောင်ပြီးတော့မျိုးသမီးနဲ့မိန်းမနဲ့လူလူပဲအဲ့ဒါသူတို့၃ယောက်ကျွန်တော်လည်းတွေ့ရောကလေးမလေးငငယ်လေးတွေပါကျွန်တော်တွေ့တော့မောင်လေးရဲ့တဲ့လူကလေးမလေးတွေကငငယ်လေးတွေလည်းမောင်မောင်ကြီးဝကြီးကိုမောင်လေးရဲ့အသက်ကပြင်ထိတ်ဖောက်ထွက်နေပြီမနောက်ပါနဲ့ဦးလေးဟာမနောက်ပါဘူးတော်ရဲ့အဲ့ဒါကျွန်တော်မောင်လေးရဲ့တဲ့ဘာလာလောက်တာလဲတဲ့မမဆိုရေးလို့မောင်လေးရဲ့တမကျွန်တော်တို့လာပြီးတော့ဆရာတော်ကြီးမွေးနေ့မှာလာပြီးတော့ကျွန်တော်တို့ကမလို့လို့ပြောပါမယ်ကမလို့မမတို့ဘာလာလောက်တာလဲဆိုတော့ဈေးလာရောက်နာတဲ့အဲ့ဒါဟဲတဲ့လမ်းကျုံလုံးတောင်းလေးပြင့်ပေးသောတမတဲ့ဈေးတောင်းလေးပြင့်ပေးတာမဆိုးစားနဲ့ဈေးတောင်းကအစနဲ့ဘယ်လိုညှိပါသွားမှမသိအဲ့ဒါသူတို့ပဆိုးလမ်းပြပါတယ်ဆိုပြီးတော့ကျွန်တော်ပါဝိုင်းရိုက်သွားကြကျွန်ရှစ်လိုက်တာမပြောပါနဲ့ဘယ်သူမှလည်းပြောရည်ဘူးအခုလူဆုံးလို့ရှင်းပြတာပါလို့အဲ့ဒါနဲ့ဒီဘက်ရောက်လာတော့ကိုရင်လေးတပါးတွေ့တယ်ကိုရင်လေးတွေ့မကိုရင်လားဆိုတဲ့ကတော့ကြီးနဲ့ဗျဩကိုရင်ကကတော့နဲ့ပေါ့မလုံးနဲ့ကိုရင်ကမနေရလို့ပါပန့်ကြီးညှက်ထားမှာလားလားကိုရင်ပဲသွားမလို့လဲဆိုတော့ဆုံးကန်ကြွမလို့တယ်ဆုံးခံကြပါပြီသူပြောတဲ့ရင်ဝမှာလက်ထဲမှာလဲသပိတ်ကြီးနဲ့ဟုတ်ဗျာသပိတ်နဲ့မှဆုံးခံလို့ရမှာပေါ့သပိတ်နဲ့ဆုံးမခံလို့နေမမနောက်ပါနဲ့ဦးလေးဟာမနောက်ပါဦးကျော်ရဲ့အဲ့ဒါနဲ့ကိုရင်အဲသူနောက်တယ်ဆိုပြီးတော့သပိတ်ဖုံးနဲ့လိုက်ခုတ်တယ်ဗျာအဲ့ဒါနဲ့နောက်ဆုံးနောက်တော့အတင်းလိုက်ခုတ်တော့ထွက်ပြေးတာထွက်ပြေးတော့ဆရာတော်ဆုစားကိုကျွန်တော်တို့အဲ့ဒါတမင်ကျွေးတဲ့အဆောင်ထဲမှာဆရာတော်ကလည်းထိုင်နေထိုင်နေတယ်အဲ့ဒီထဲဝင်ပြေးတော့ကိုရင်ကတော့ဆက်လိုက်မလာဘူးကျားတော်ရှိလိုက်ကြတော့ကျွန်တော်ကုန်းပြီဥတိုက်တယ်ဆရာတော်ကကျွန်တော်မြင်တော့ဆရာတော်ကပြုံးတယ်အဲ့ဒါဆရာတော်ဗျာလို့ဘာဖြစ်လို့ပြုံးတာလဲဆိုဟဲ့တကငါရည်ခြင်းလို့တဲ့ပြုံးတာလည်းရည်အဲ့ဒါနဲ့လေပြီးရောစကားကလည်းဘယ်လိုမှလည်းမပြီးဆရာတော်ဗျာရဲ့ဟုတ်ကဲ့သူသာတာမွန်းနေမင်္ဂလာဟုတ်ကဲ့အစိုးတော်မြောင်များစွာနာမကြီးတွေဟုတ်ကဲ့ဗျာကြီးရှိသေးတယ်နော်အစိုးတော်နာမကြီးကျွန်တော်တို့အများကြီးရန်ကုန်တင်လိုင်းတို့ဟုတ်ကဲ့မောင်မောင်ကြီးတို့လောင်းနေကိုမင်းတော်ကိုမင်းတော်အမေအစိုးရတွေမိမဆိုတော့ယောက်ျားဆိုတော့တွေအများကြီးအကယ်ဒမီမင်းမြခင်ဟုတ်ကဲ့ကျွန်တော်တို့ပြီးတော့ဒါတွေဆက်ပြီးတော့ဖြေပြအောင်ပါဟုတ်ကဲ့နော်ဟုတ်ကဲ့ဟောဒီမှာဒီပုဂ္ဂိုလ်တွေပါမယ်ကျွန်တော်တို့ပါမယ်ဆိုတော့ကြောင်းဒီမှာဂျာနယ်ထဲတောင်ထည့်ပေးတော့လေရော့ဖတ်ကြည့်ဆရာတော်ဒီကားတိုက်မဲ့ဆိုဂျာနယ်ထဲမှာဟုတ်လားဟုတ်ပါဂျာနယ်ထဲမှာအမေဒီတည်ရင်ဒီတည်ရင်ဒီမှာပါလာတယ်ဟာပါတယ်ပါတယ်ပါတယ်ဟာဒီတရင်တော့ဆိုးတယ်ပါတယ်ပါတော့တာမွေမှာဖြစ်တာတာမွေပါပါငါကုန်မြို့တာမွေအခွန်လို့ဈေးအတွင်းတွင်နဲ့အမျိုးသမီးကြီးတယောက်ဒီတဲ့ကုံစင်းရောင်းနေမှမအားလက်ပါသဖြင့်ပလင်းနဲ့သို့ရှူရှူပေါက်ထဲ့ရာဒုက္ခသူ့မှာလည်းဈေးရောင်းကောင်းတော့ရှူရှူတော့ပေါက်ထိတ်မရဘူးဖြစ်နေပလင်းနဲ့သို့ရှူရှူပေါက်ထဲ့ရာပလင်းနဲ့သို့ရှူရှူမဝင်မဲ့ရှူရှူသေးသို့ပလင်းဝင်သွားခြင်းဘလို့တရင်နေမှလည်းဟုတ်ပါကွာဟုတ်ကဲ့ဟုတ်ကဲ့လားဗျာတေချာလည်းဖတ်ကြမအောင်ဗျာဈေးကောင်းနေတကွာဈေးသူဈေးသားများဝိုင်းဝန်းကြိုးပမ်းမှုကြောင့်ပလင်းသာပြန်ရ၍ဘူးဆိုကြံခဲ့ခြင်းဒုက္ခဘူးဆိုကဆုံးပါပြီမရပါဘူးအဲမောဘူးဆိုကကြံခဲ့ရတဲ့ငါပြားပါလေ။အော်ဒီမှာရှင်တော်ကဘုရားလက်ပြည့်စုံသီလရှင်နှစ်ပါးချင်းများကြရာအဲတုံးနဲ့တူသပင်ဆွဲ၍ပါရိုက်ကြယူ။သီလရှင်သပင်မှမရှိတာဘာလို့ဆွဲရရမှာတော့မရှိရှိနေရဆွဲမှာပေါ့။ဒုက္ခပါ။ကပ်ဖတ်ပါဆက်ပြီးတော့ဒေါဘုံမြို့နယ်အဲခန္ဓာပင်အောက်တွင်ကြော်ကြော်ရောင်းနေသောကလမကြီးဟာအသားမဲ့၍ဖမ်းသွားခြင်း။ကလမအသားမဲတာပေါ့ဟာအသားမဲတာဟာဒီကလမကြီးကသူမမဲတဲ့နေနေလျှောက်မဲလို့ဖြစ်မှာပေါ့ဒုက္ခပါတရင်နေဟာပြင်းမြို့ဘိုးချုပ်လန်းသုံးတက်တိုက်အပေါ်ဆုံးတက်တွင်အိပ်ပျော်နေသောကိုဝင်ဆောင်မျိုးသမီးကြီးအားတခိုးမှခုံးတစ်တာမှ၍တော့သူနဲ့ဖွင့်သွားခြင်းဘာတွေပါသွားပါလဲအသွင်းပစ္စည်းတွေပါမှာပဲခိုးရလဲခိုးရလဲဒုက္ခပါပါဗျာဟာဒီမှာဒါပါတဲ့
ကပ္ပသန္နာပြု တိတူဆရာတော်ရဲ့ဥဇာတာမွေးနေ့မင်္ဂလာဘွားတွေနဲ့ နော် ရွှေစိတ်ကိုကိုစုရှင် မင်းသမီးကျော်သန္နာလင်းနဲ့အတူ လူရှင်တော်များဖြစ်ကြသောမော့မိုးရီ สิงห์โกก้าวสันอกอรุบาวินพี่เปียวมาผิดไปเด้อจอญญาไปได้ปัญญาได้สาจองแท้ตอนแท้ไปแล้วจัญญาไปได้ล่ะเออดิเป็ดตะเนี่ยก็เนเนทุเด้อ่าตมี้สุนลุ่ยอมวยเป็ดตัวจีนอ่าบ่หอบบ่ครับตมี้ตมี้อิ่มมาสุนลุ่ยอมวยเป็ดสุนลุ่ยจีนญาจีนเปียครับเนี่ยตมี้พี่มาสุนลุ่ย อมวยเป็ดจัญญาไล่ชิงไอ้หลุบบ่อ๋อบ่ๆตมี้สุนตุ่ยอมวยเป็ดเตางกะลาสนิทยกคนไหนมีหลองจวนชิงเอ้อเฉิมมีมีตะเย็บบ่เมียยกสิไหลล้วยตะยักกั่วลงปยาจะตัวชิงบ่รู้เหมียยีอ่ะเพียงคนเนี่ยพ่นไม่อ่ะอ๋อทุกข์ประสนนองเสื้อด้วยมั้ยอู้สุนนี่บาซ้องกาจั่วอ่ะเอ้อไม่ตินกาลุชาปวยจิอ่ะตะเป็ดแท้ไหนตะนัดเมียตั่วสิจิ ตะกองตนะกูเสร็จเสร็จเสียอ่ะเสียทีตนะขึ้นนี่จริงมันยันนี้ตนะเมียขึ้นนี่ล่ะเนี่ยตะกองอยู่บักคลีเมียไม่ตื่อหูล่ะเสียทีตนะกองจอกสิตะกองမျိုးเอ้อเสนีไอ้เตไอ้ไนเอ้อญะตะกองยันเลมยะเนี่ยเอาแช้ต่วยหามาสกาเมียยันผิดจ๋าจริงจิมาก็จ๋าเนี่ยด่าก็ผิดมาผิดมาผิดมาอะชิ้นผิดบัวบ่มาเมียผิดตัวก็เอ้อดีอปปุ้มมีหูเปล่าจริง ลิ่นผิดตัวก็ดีอปพั่วมีหูเปล่าจริงแจ้นนี่เมียผิดตัวก็ปัดแห่โทบ่อูเปล่าอย่าลิ่นผิดตัวก็ตะบอกแท้โทมาเปล่าจริงจุ๊กค่ะลิ่นเมียเนี่ยเอาไส้ดูตะบอดูต่ายเมโทจ๋าอย่าเอ้อชื่อไถซี้ဝင်ตั้วอยู่นอกนะลุลั้วตั้วจริงอ้อมะเลยเปียแท้ล่ะဝင်วอแหวกวยเด้ไดยอมาแท้ตาဝင်ตัวไดออ่องตั้วมาบ่ ကျွန်တော်တို့မောဒီတို့မောတို့အဲ့ဒါကြတော့ဒီမှာတကယ်ပါအားလေးအားကိုးတော့လူကဲချဲပေါက်တယ်ချဲပေါက်တယ်ဆိုတာအမှန်ကျွန်တော်ကံကောင်းမှာကံတရားအကျိုးကြောင့်လေးလူကဲမှာဒါနမျိုးကြီးဆက်မှာဗျဟုတ်တယ်မို့လားမမို့အလူတန်းနဲ့ပတ်သက်လို့ကတော့တကယ်ပါယုံလိုက်ဆက်မှာတာဓုသာခေါ်လိုက်ကြဆက်မှာတာဓုဗျာတာဓုတာဓုဗျာကျွန်တော်ဘာမှမလူပါသေးဘူးဟောခေါ်လို့ခေါ်ခိုင်းလေမင်းကဘာဖြစ်လို့ကျွန်တော
ปาราลีส่งไงบาพะยาอ๋อมามารู้ว่าได้เลยโอ้บ่กูตะกุกไก่มาไถกูรอตะเบ้อเมียจั่วเลยไถกูรอจั่วไถกูรอตะบ้าจั่วเลยอะล่ะทูล่ะกูไม่จั่วหรอกกูงาปะสั่นฉี้โหลเด้อ ไอ้สั่นฉี้อ่ะแล้วไม่ပြောเนี่ยอาศิพยาตะบี้รออีสงกันเนาะจั่วจั่วนี่ดาเว้ยตะบี้รอแล้วเพียนล้านเนี่ยเช็คกันนั้นนี่บาลีไปบ่เอาซุแท้ตะกาเมนูอ่ะตูรอจินตุ่ยดาเว้ยดาเว้ยไม่รู้น่ะช้ํามาไม่อปอกก็ดีอปอกเว้ยสิตะพยาแกมาไปจอกมาตะบี้โหเทยซี้เล้ไปบาพยาซุแท้ตะกาเมนเทยซี้ย่าเองจีนับบลาแท้เต็มมาพยาเทยซี้ย่าเองจีนับบาอีพยาซุหอบพี่เดหมอหมอเมงาเทยซี้ไปมาตะเยกวนอยู่เว้ยซุงาถั่วพี่ดาเ
一半没样没来的路记住好的一半的啊的你的啊你的心里啊你啊你的心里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 啊你的心ลูได้เนี่ยมาတော့ลูได้ลูได้ပါတကယ်လူတာပါတကယ်လူတာပါလူတာပါလဲလူတာပဲမင်းပါလူအာခီးထွက်ခံနေမြဲလူတယ်အဲဒီနေ့ဒီလာမယ်ဆိုတော့မနေ့ရက်တည်းကမရွယ်ကြီးရောလူပဲလေးလားမရွယ်ကြီးရောမလူနိုင်ဘူးပါသူကတော့သဘောပေါက်တယ်လူကသူလာပြီးလာကနေလူပဲဆိုတော့မင်းရွယ်ကြီးရောမရွယ်ကြီးနေလူပဲတလားလူမရွယ်ကြီးရောဘလူမှလူမခံဘူးယောဂထုလို့အဲ့ဒါငါကနေပဲခြေတော်ဘုရားပေါ်တက်ပြီးတော့ဖျောင်းနိုင်ငါတိုင်းအော်ယူပဲဤပူဇော်ခဲ့တာမိမို့ပြီးခိုးလာတာအဲ့နဲ့နဲ့ဗမာလူတော့ခိုးတာလူနေစိတ်နဲ့ခိုးတာမဟုတ်ပါဘူးအဲဖျောင်းနိုင်ငါတိုင်းအရေးကြိုးပလိုက်ပြီးတော့အော်အရေးကြိုးပြီးတော့ခေါ်ဆိုဖျောင်းနိုင်ကြီးလို့ပြီးတော့မှာပြန်ပြီးတော့ပြန်ပူဇော်တာဟိုယောင်းစားတာဓမ္မလူတော့ယောင်းရတယ်ပစံကြတော့မလူကံဘုံထဲကိုထည့်တာမဝင်ငါဝယ်စားတာမဝင်ငါစားပြီးတော့မှဘုရားပေါ်တဲပြီး
ตะกาเปี่ยวตะบีทาตะกาเปี่ยวล่ะบาพะยาบ่มาต้มบ่อายุอยู่ล่ะอายุอยู่พี่เชิ่บไปปิเสียนนี่พี่เส้นล่ะเอ้ท้องหน้านี่เส้นแลปิเสียนแลยောက်ก่อเอ้ยีอู้สินนี่บ่ยายายนี่ล่ะเอ้ปิ่ยเหมือนหลูบ่ရှိอูอ๋อๆเสิกมะก้องน่ะเนี่ยเว้ยปิ่ยเหมือนแหละบ่ต้นแลปิเคยล่ะอะเตเปลี่ยนซ้อมบ่ปิ่ยเฮาเดะเลยนอกหลูล่ะแลปิ่ยแม่หลูมาไม่ရှိเว้ยเนี่ยต้นแลได้เอ้ยยော ยีดันบุรีตะหลอกบ้อเนี่ยล่ะกว่าหลูเนี่ยปัดตะหลอกก้าวซะหลูเนี่ยปัดตะหลอกก้าวซะป่ะตารุเปียตารุล่ะกันนี้เว้ยล่ะกันนี้คั่วกองเตียเอ้อแม้ยูเนี่ยสั่นเนี่ยจั่วพี่တော့ดีจังจ้วยพี่แค่จ้วยพี่แค่ตารุตารุเปียตารุตารุตารุยังไม่ค้อนเนี่ยปัดตะหลอกแล้วไม่เสียไปဝင်ซ้าลูกย้ายตะตา 60 กองกันเนี่ยเลเซ่เลยหมดล่ะมาเนี่ยควยลงๆๆๆควยเปียตอดีတော့บ่งาควยลงๆๆควยเปียเนี่ยဆိုတော့ငါควยดีดิตะดีกูบ่ดีเนี่ยตะบอจ่ะเลยกูบ่เนี่ยตะบอจ่ะเออกูเสยโยเนี่ยตะบอจ่ะเออเอาลูชินอดิเป็ดตาจนเราอ่ะบะสุใส่หญิงนี่หีไล่ไปเลยอลุยอ่ะล่ะบะสุใส่หญิงน่ะเนี่ยไม่รู้เนี่ยก็ต้อเสียกระเลยเยนิดเนี่ยน่ะดูนี่เลย โซโรดิน้ำแม่จี้ดิอะหมายอีบาเว้ยเนาะยีตะกูไม่หนาวตะคู่တော့ရှိတယ်ကိုမောင်ကြီးကိုတင်လိုက်အမကြီးပဲဒီဆိုတော့ဒီဘုရားမှာအသံကောင်းတာဟုတ်တယ်ဘုရားတော့ကလူကောင်းတယ်လို့ဟုတ်လူကဲဘုရားကြီးစီတို့ခေါင်းလောင်းတို့ထိုးလူကဲလို့ဟုတ်လူကဲလို့ရည်သန့်လို့ဒီဘုရားမှာအသံကောင်းတာဟုတ်တို့ကြတော့ဟိုဘုရားလူမားလို့ဒီဘုရားမှာအယကြီးရှိတာဘာလူဘုရားကြံနေလူကဲလို့ဒီဘုရားမှာအယကြီးရှိနေတာဩော်ဒ
အဲ့ဒါကြတော့ခမရလေဗျာဘာလို့ကျွန်တော်တို့ကြတော့လည်းတမီးကကုသိုလ်ကံမကောင်းဘူးဦးလေးရဲ့ဟုတ်တယ်သူကျွန်တော်အရရှိနေရလေဟိုဘကကျွန်တော်ဟိုဘကတော့အလူဝါနေနဲ့မှားသွားလို့ပါတယ်ဦးလေကျွန်တော်ပလွေသွားစုလိုက်လို့ဩပလွေတကာကြီးလို့ခေါ်ရင်သိကြမလားခမရမဆိုးပါဘူးဗျာယိုးပလွေတကာကြီးပုတ်ကြဦးမလားယင်မပုတ်ဘူးညိုက်ခွဲပလိုက်မပုတ်ဘူးမိုးရီငမော့ဟုတ်ကဲ့စိန်ရဘယ်တော့မှဟာမကြည့်တော့ဘူးမကြည့်တော့ဘူးမကြည့်တော့ဘူးကျွန်တော်တို့ဖိတ်ပါကျွန်တော်တို့လာပါမယ်လာတယ်မိုးရီတမိပေါတယောက်တော့ငမော့တမိပေါတယောက်တော့မိုးရီအဖေမရတော့သေသွားပြီသူ့မှာမောင်နှမ၄ယောက်ကြံခဲ့တယ်၄ယောက်ညီမလေး၃ယောက်နဲ့ကျွန်တော်နဲ့နေတော့သူ့ညီမလေးတွေကပေါ်ယူပြီးသားကိုမိုးရီရဲ့ရုပ်ရှင်မင်းနဲ့ဗီဒီယိုမင်းနဲ့အငိမ့်မကနဲ့ကျွန်မတို့ရောင်းချတွေးမယ်သူ့ညီမလေးတွေကပေါ်ယူပြီးသားဆိုတော့အောက်တန်းသားအယောင်ကဆက်လောက်တတ်တာငယ်မလေးကပြောင်းမှုဖို့ရောင်းတယ်အလတ်မှအာတာလွတ်ဖို့ရောင်းတယ်အကြီးမကစုံဖို့ရောင်းတာသူတို့ညီမဆိုင်ပုတ်ချွေးကြတယ်လေမိုးရီနဲ့ညီမများအဖို့မျိုးမျိုးရနိုင်သည်ဈေးကတော့ဝက်ဝက်ကိုကွဲနေတာပဲလူတွေစီလိုက်တာအငယ်ဆုံးကောင်မလေးဆိုရင်တက်ကတုံမှာဘွဲပေါက်ပြီးပြီဆိုဟောဘွဲဘွဲရပြီးပြီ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 ဆိုဘွဲရလေးရှောင်းမပြုံးနဲ့အကုန်လုံးဖိုးတောင်ကုန်ပို့ပြလိုက်မယ်နော်တကယ်ပါကဲလို့လို့လို့သူများသာပြောနေတာကဲတန်တာလေးလေးလက်ပဲဤကြအောင်လို့ဗျာတန်တာလေးလေးပြလိုက်ဦးမယ်ဟုတ်ကဲ့တကယ်ရောတကယ်ရောရှိတော့ရွှေပွဲနေရလဲမုံမလဲစိုးရသေးတယ်ဗျာဟိုတူတူလေးနဲ့ထိမှကောင်းတာကိုတူတူနဲ့ထိမှလူကောင်းဟုတ်ကဲ့လူကောင်းများဘာလို့ဆိုမိုးလုံးလေလုံးဆိုင်ဦးမကားတာလဲဟဲ့မိုးကြီးတူတူအကျယ်မြင်လာမျိုးတူတူနဲ့ထိမှကောင်းတယ်ဆိုကဲကရောရုပ်ကလေးပေါ်ထုတ်ဗျာတက္ကုံမနဲ့ဒီရှေ့ကြီးတဲ့အာနာပါလေကျွန်တော်လည်းတန်တာနဲ့ရှေ့တိုးပေးပါမယ်ရှေ့တိုးနော်သူကရှေ့တိတ်တက်တဲ့ခါကျတော့ဒီလိုကြီးမိုးကြီးတူဟုတ်တယ်အိမ်ပြန်ရင်ဒီလိုပြန်သွားအာမဘွားထင်မြင်မင်းနဲ့ခြေဆုံးကပိဿကပထမရံပိဿပထမရံဘုနောင်နာဒုတိယရံပိဿဘုနောင်နာတတိယရံပိဿအဲဘိုးနောက်ဆုံးကသရုဒ္ဓပိဿမတ္တရကြည်တာပြေစမပိဿဘာဖြစ်လို့ပြေစမဆိုငါပေးမဟုတ်ဘူးမမြင်ရတော့ပြေစမပြီးကြည့်နေရတယ်ကဲကဲကဲတန်တာလင်းလေးတောင်းလေးကြောင်းလို့ရေမြောက်ရပြီတင်တယ်တန်တာလင်းဆိုတာသူပါပဲလို့လူတကာဆွဲအောင်ဟုတ်ပါဝဲလို့လိုက်ရပါတော့မေမမကဲတို့ချက်ချက်တိုင်းကျော်မိတဲ့ဝိုင်းတော်ကြီးဆရာကြီးအာထာတဲ့ကများများကမယ်ကဲမဟာရသဗျာI'm not afraid to die.
ကျွန်တော်တို့ဘာဆိုကြပါကျွန်တော်တို့ကြည့်နေ
ပြောပြပြောပြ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 
ไม่เอากูส่งมาละมันจะพังงามมาส่งมาละอาเซียนเมียก็ส่งมาละเว้ยเอ้ยเอ้ยเอาพอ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 มาหมูดิฮะมาก้าวโซว่ามาวินนี่ตะล่ะยามไปสู้ถ้ากูตัดเด็ดกูจะเลยกูส่งมาละเนี่ยปัญญาตูเลิกกันแล้วเลิกบ่ฮะเว้ยกูหาเจ้านี่แหละกูก็ส่งมาละเจดีเมียชี้มาถั่วตัวมาเนาะเนาะแล้วเนี่ยจะมันแน่ป่ะมาท่าเนี่ยไม่ผิดตัวเมียหาเมงาหางามาเนาะเมียไส้ก็ท้องสู่พิงก็ห้องเนี่ยนี่ล่ะไส้ก็ชี้สู่พิงก็บิ๊กเนี่ยนี่ล่ะเ
อะแม่ๆชินนี่ก็ว่าชินนี่ก็ก้าวไม่ได้งาล่ะไม่ตีนแน่เนาะงาจะลงติงงาลงติงมาจะลงติงงาจะเปียวลงติงมาเนาะเป็นงาก็จะลงกระไรไว้อยู่ครับยันนี่เนี่ยงาตะนุอยู่อโกซอเต็งงาเปล่าท่าเลยโหอะอี้ลุกแค่อี้ลุกแค่สุดาแกดีเอาดาปุ๊สิได้ยาดางาโกงงาหมดแกงาก็เลยงาก็เปียวจินล่ะก้าวงาโกงงาเปียวจินงาก็เลยได้ลงอยู่ไปนี่เปียวๆๆอยู่ในกระลุเป็นนุอยู่โกซอเต็งอยู่เปียวเลยโหมาเนี่ยอาเส้นนี่กูก็ลุกล่ะแกครับบ่เนี่
ne ta kha de ta thame sa thame sa a ka sai tha jime kaung wa di me ka le thai ma shi u ka lou ni a da ba lou da le a da ya ka le thai ma shi lo di me ka le shi yu la a da ba lou ai ba ka mo wa tha ba ka o wa tha o jao me mo wa thau kha mya byo da wo jano wa thau khan ma o jano thau khan ma thau khan a ma le la ba ya a ma le la ba la ba เนี่ยๆๆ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 
ဖေမခံနိုင်ဘူးဖေမခံနိုင်ကြလို့ကြင်ယူရမှာပေါ့ဒါတော့ဟုတ်တယ်ခင်ဗျပါလေအဲ့ဘက်ကမထားနဲ့မထားနဲ့ဒီဘက်ဒီကောက်ကလေးကောက်ဖြစ်တယ်ဒါအလုတ်ဇောနဲ့ဆိုတော့ဒါဖြစ်တတ်တဲ့သဘောပါအဲ့ဒီတော့မိဘများဟာနောက်ပြဆိုတော့ဒီထောက်ခံနဲ့မကူနဲ့ထောက်ခံနဲ့ပပဆက်ဆက်ထောက်ခံနဲ့အဲ့ဒါကြတော့တော်ပါတော့နားလေဒါလူရှင်တော်ချင်းချင်းတမင်သက်သက်တာဖိတဲ့သဘောမှရှိတယ်ဖိတာဟုတ်ပါဘူးဖိတာတော့ဟမ်ရပါတယ်ကို့လှဲပေါ့ဒီတစ်ခါဗျာဟမ်ဩပါလေဟုတ်ကဲ့အင်းဩအင်းပါလေဩအင်းဩအင်းဟာတော့ကိုမပြောနေတယ်ဗာပြောကိုနှခမ်းမွေးနဲ့အတော်ကြီးရနှခမ်းမွေးနဲ့အတော်ကြီးနှခမ်းမွေးနဲ့ကနစ်လင်နော်နေငါနဲ့ညာလို့ခေါင်းကြီးကကြက်ကြုံတန်းကြမှာမဟုတ်ဘူးနော်လို့နော်ဒါနှခမ်းမွေးမဟုတ်ဘူးမှတ်တာနော်ပါလေအဲတခမ်းမွေနှခမ်းမွေရတခမ်းနဲ့ပေါက်လို့တခမ်းမွေနှခမ်းမွေရဘယ်မှာပေါက်အေးလေနှခမ်းမွေဘယ်နေရာပေါက်တယ်ဆိုတော့အိမ်ပြန်ရောက်တော့မှနေမင်းမှနေမေးကြည့်ပေါ့ဟာမမိုးရီမေးကြည့်ဦးမယ်ကြလို့ဟမအတော်နှခမ်းမွေနဲ့ဦးလေးရဲ့နောက်ကအတော်ရပြောနေပါပြောကိုမောပြောပါလေကိုမောပြောတာအာရှင်းနဲ့သဘောင်ပဲ့တယ်တဲ့ကျွန်တော်ပြောရမယ်ကိုမောကပြောကိုဟောကထောက်ခံမှာတဲ့ဟုတ်တယ်မလားအတော်ရဲ့ဟုတ်ပါတယ်ငါတူရဲ့ကိုငါအမေတော့ငါမပြောကြည့်နေထောက်ခံနဲ့ငါပြောမြင်ထောက်မခံနဲ့ဘာဖြစ်ငါအိမ်မက်တွေမကောင်းဘူးဒီဘက်ကိုကြာလို့လေဟဲ့အိမ်မက်တွေမကောင်းဘူးအိမ်မက်ဆိုတာမသွေးလေးချောက်ချလို့မက်တာဘာဖြစ်ဘာဖြစ်ဘာဖြစ်လားဘာဖြစ်ကလေးလေးတို့ကိုလေကိုအဲ့လိုပါမြို့မယ်မဆရာတော်ဖရာရဲ့ဖုံးတကူကြောက်အခုလိုလားသူကြီးရှေ့ဘွားကရေဆက်ပေါ့သွားကျိုးရေဆက်ဆိုတာလည်းတောင်းတောင်းကမလွယ်ဘူးမိဘများကြီးဟုတ်တယ်မို့လားဘာဖြစ်လို့ကျွန်တော်သူ့လိုပြောနေရလဲဆိုတော့ဥပမုဇ္ဇဗရစေနာတဲ့စေနာသုံးတန်ပြတ်ထန်းပြီးလူတန်းနဲ့ဒါနပွဲကြီးမမလည်းခင်ဗျာနော်ဒီလိုပေါ်ရှင်တို့မှာမိမများနဲ့ဆုံးသွားတယ်ဆိုတာဟိုဘွားကညီကိုမောင်းနှမရွှေမျိုးသားချင်းနေတော်ရင်တော်ခဲ့ဘူးမယ်အဲ့ဒါကြောင့်ဒီဘွားမှာလာပြီးတော့ဆုံစည်းရတာပေါ့မိမများရဲ့နော်ကျွန်တော်တို့များအပျော်များလွန်သွားရင်လည်းခွင့်ဘာတော့မှာဘာတော့ဒ
ที่แรกก็บ้านลูกชาวอะไรเลยไอ้มาชาวดีไปจ้ามางานดีเลยดีไปจ้ามาแล้วมาชาวเนี่ยแล้วชาวพี่เดียวเราไปยิ่งตาบาดยอมเลยฮ่าทุกคนมากว่าไปยิ่งตาผมไม่รีดเอาเลยที่ชาวพี่เดียวเลยไม่ยอมเลยไม่ยอมเลยเลซ่าลูกคนนั้นไอ้ทุเรียนน้องมาลาเอ็งนี่ละเนาะเลซ่าลูกอาจิลูกน้องมาลาพี่เอ็งมวยนี่ละเนาะก็เล่นมาเท่านี้มันจะก็ไม่ได้มาเท่าไหร่เล่นมาเท่ามาเอาไปบ้านยายนอบยาอยากกระตุ้ยอะไรตู้เลยดีนี่เว้ยนู้นเซ่นอบยาดีนี่เว้ยไม่เซ่สู้ตัวลูกพี่นี่เลยไอ้ดอกบาเบ้พี่บอกจะนั่งดูดอกนอบยาอามาลีมีอะไรคนลบบ้าลูกนุ่งยองจังมามาเลยสิมันเต้นลูกซิมีบัวนี่พี่บอกจะนั่งดูดีอันนี้จังมาเลยอารมณ์มาอารมณ์มันจะจังมามาเลยอารมณ์เล่นกันจะนั่งเล่นจะนั่งอยู่จะนั่งพี่อาบ้าเมื่อเสียดอกพี่อายุดีมาพัวด่ากูจะนั่งดูมา
对象穿什么？穿木标紧啊！看看奶奶标紧了。看看奶奶标紧啊！刚才咱家老友呗。都为什么？都为什么？你来人！哎，你来不？刚才老友干啥活？好看不？老啊！过个来吧，过头过牌过球的路呗，哪都来。今年啊，爸不老业绩了，不呀？没买表表，俺买表表，不老买。今年啊，爸爸都说他不在个，能超过业绩？他也不在个，能超过业绩？马车起风点年老了。不老管今年啊，爸爸不老管，能干悄悄。都说他度娘的扛帮呢，怎么修呢？度娘的扛帮呢，怎么修呢？把老板都按着扛帮呢，阿伯修修，露出来面龙的龙啊，阿面接不热着，他的面龙啊，阿面接不热着，马车干我们。把老板面龙的龙啊，阿面接接，阿面接接，露出来哪来不西亚的？哪来不西亚的？马车，哪来不西亚的？把老板哪来不西西？都按着扛我帮忙，谁家没想的？谁家没想起来？人家们小钱呢？老百姓们可不，人家啊，笑笑，你说他，你说他那不也，就也地地的，那不也，就也地地的。我老百姓那不也，就也地地的，你说他搬那木西亚车，搬那木西亚车，搬那木西亚车。我老百姓搬那木啊，西西西西，你说他不空的搬家，搞不搞他？搞不搞他？搞不搞他？慢不啦？不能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 把老张把口那拍掉，哈，莫爷，我们不上头南这边，不就不上来？俺那公家是要到树下头嘛，讲讲你啦。刚刚没热天，刚刚没热天。那个，那个的，那个的，没做别的嘞。莫莉出来上班吗？跟那这个表呢，把别的嘞表的。上班，跟莫莉出来上班。你在？哪天上班去？哪天上班去？这不接，这不接拍不来。出来上班。你上班？哪天上班？今天没，今天没嘛，充电宝了嘛？你今天刚没干。没没嘛抽我拿地板的，他干嘛？哟，那还抽你嘛？我，拿皮带的表，把给没？别开门！我的谁担心？没人，没人表没啦，这种表没人表没啦，俺人表没啦，没嘛表表，俺表表，不如不要人表了，就那多表的。就那几多表的。你爱了表的，爱了表的，爱了表的明白那不？啊，你说明白。我没地方，没地方，我出来不表，今朝表来吧，都别表表，今朝别表表，都别表表，表来说那么，今年啊，把我业绩的，今年啊，今年啊，今年啊，把我业绩的，啥表了？
ော့ရင်သေးရပါဘူးရင်ကြီးရင်နေရပါတော်ပြီအဲ့ဒီရင်နေရတော်ပြီအရင်နေရပါဘူးရင်သေးရပါဘူးရင်ကြီးရဲ့ဓမ္မနဲ့လေဘာရုပ်စုံမှန်းနေလဲဟာလေဟာဘလောက်ပဲရှင်နေရပါပါလူဆိုတာဗဇက်ကလှုပ်ထော်အရေးကြီးတယ်ပြောင်းမပြောစကားဝင်တဲ့ချာနဲ့လုံးနေတယ်ကိုကရင်ဆော်တာကြိုက်လားဘလူဆော်တာမှမကြိုက်ဘူး
别给你我都要错开了。干啥？阿呆哩，一段米给下来吧，伊。把米给下来吧，伊。我脑子上那也没了。啊。完了，走了。一家锅吃不动。哎，那个。吃牛肉算不的，把你培养的家了。叫。啊，叫做。叫啥？谁给了嘛？谁给了嘛？没啥，没谁的给了嘛？没谁的给了嘛？没还没多。考说叫班队。班队那没有信的嘛，没信，你看你班队，你看那班队。再考三角。不少。三角。不少。公报一角。不少。公报几角。公报啊，你不在公报要。公报公报公报的票角了。啊。大面面的个八角。个八角不少。啥什么一大角。啊。哎，个八个的啥什么一大孤独呀。个八种角的啥什么一大来角。多少米？不要不要的把俺爸这样。白五公的亏了咱们。没的。啊，你不管我说表表怎么了？没不想啊，公家面的没，那个呀也没少表的。我现在空，没包白的，没空过那包，啥包不着，没几滴水没丢啥嘛。哦。哎，咱们养猫学家，来我生地。来我生地养猫学家，你亏起家具没啥嘛。啊，你小有种人，把你多表人家啥钱拿到没多？啊，啥钱？你那毛毛的棉袍啥钱拿来？赶紧把啥钱拿来掉！地皮人家啥钱拿？单拿点我啥钱？没得，单拿点啥钱来吧？单拿点啥钱来的？单拿点啥了？都要加费，你我加麻烦。没得，如果你单拿点，我不来，我看下，我单拿点多钱？我不加你了，看下单拿点都不加你了。看下没多米了，那婆婆在店里多几单？嗯，我明年的呀，完全有生活的路片没牛了。那我也专门就领流马哦哦。给，那那林林，苏大哥的米阿飞，米阿飞，有路金龙的那个两兄弟的在油盐麻烦。好的好的，有到两门的米哩，北站的，没来浦江的嘞，没来浦，没来浦江的嘞。没那么有农阿飞养牛。哪里个文化？那看那个古墓的啦，谁有一个可怜那个？上帝要我如地不地大泡沫乱痛乱不乱对起的工作不上也得做要受伤阿比荣家工作啊那边呀吃的没法比度面的工作好吧他不会比比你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 就是在国主席你说的没来吗罗杰木了罗杰哪不别罗杰没没嘛都陪谁不来吧都陪别人们都走看别人就能站稳有嘛了阿妹就是改善过阿妹要不要陪我们阿妹要不要陪我们陪要陪了陪明天的完全有谁托你都陪要陪都陪要陪你来我阿姨是不是爸妈林行帮别人让为嘛输的林阿妈丽丽啊你龙年这个这个龙年你拿的人没没来的如今的都是这个人家的阿妈可以林行没帮忙他的谁在哪里啊你他妈的出没的有高年啊雨水你几个你退雨里啊我的一百地动过么么么无趣谁不上的高山没赢呢路线路线嘛你路杀的个表的那表的没不住追步了不对呀刚来的杀的哦哦看不要死没那么有点杀比别人表一下嘛这么的车模的有刚赢啊就是你这个你退学历很好的一百地动过么么往去哈你路杀的家的龙叉叉也无路杀的被判了哦没有多少家多比我那不可能来给他们把路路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 路
阿妹，阿妹，喏。说没话也难为。阿妹，阿妹。给老板，加二斤嘛，老板。哥哎，明老板那边弄的鸟啊？明老板那边做吗？我刚生。他不要钱的啦，来，他都不要钱。爸爸了，我不要收下你了。我刚生，做爸妈的也靠用钱的了，便宜个表。你啥都不用吗？干嘛了？进来了，人家进来没不？我进来嘞。在哪里？进。你高山对了，没得钱能掏。没得钱掏你的，没得钱能掏啊？在哪里呢？进来呢？在幺三零四的。对了。哎，在哪里？进。你妈妈没有了？妈妈好贵呀。你那个呢？叫你别提了。叫你别。你都俺在幺多，进到七毛月，咱那妈没事了你了。哪里小弟要你啊都？太搞笑了！你那个呢？叫你别提了。叫我就是多久了？你看高文林那些也便宜了。高山要家的时候不收工单没来的，我讲单了单了的。八六嘛，八六八六。六 A 九啊，表达八卦。不晓得六 A， 妈我听啊，六 A。哦，叫要到嘞，就是这八个单收哪里？啊，你看每个的时候表达那么辛苦，高山要家的时候年纪那么老了，不会生就该的。八六八六。前面是有八卦。高山呢，在哪里呢？丹阳县的县。丹阳县的县。丹阳县的最个味贵，姑娘的眉头也花，不对呀，不你奶奶乌耶，乌耶乌耶，我们那的也妙嘛，的眉头也盘多的。啊，哎，阿妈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 ，阿妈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 。也判断了收入，也判断说也有这个上面要多，这个都也不。那哪里？阿里也考虑了，你来多少？阿爷啊，听到老母吼呼，白米可哩，白米可哩，阿么哩我他妈丢你的收入，也丢丢也丢丢。你别包个要的小票。在哪里？谁？我刚才。阿里也考虑了，你来多别的那么修。阿拉爷大爷嘛不爷美意，看啦，这家鸡巴啦高文英的，哦哦，高文英的嘛，没闹错的 ，OK OK， 好的高文英的，刚来穿的比他帅头的，我跳舞，把高文英的，好的，大大二路外表现的，这个早外表，早生意大不？大大的，刘记个陪模你呢？阿拉陪模你了，我已经没人看你妈走了，把高妈妈就说出来，对，来了。林森林，在哪里？有嘞。浙江桥在这边那个路门边。他妈，明年桥在哪里？明年开电机。啊。那是在哪里的？也没没空的哥哥拍。哈哈。空的嘛，在这里没人干那个面。哎呦，把你表脸了。我在原来沙发坐到刚来。空的。我太太我就没办法了。那么来。边就三毛。空的。空的。昆明啊，在这里，明天俺那个面，明天俺那个面，哎，来这里得了，不是有长单家，在哪里？亲，来的，学的，学的，在国足家的门口里，门口里，哎，那我们比队伍没把路走你的，那个拉的，没人拉的，我可怕不拉的，当年他的路，哦，不是有一样，他们那不是比我干着嘛，别人了，哦，票满的，他们那条杆跑的了，总共比我，别打喽。不是有啊，不是有啊，包子嘛呗。没把我老舅爷你的 ，OK， 没没连包子嘛嘛的。没把我老舅爷的表姐，表姐他们我表嘞，没陪也没洗澡在那边。没没说嘛，有老舅爷你的可嘞。老舅爷你的，要不你也不拉我了。拉的，香麻的在没？香麻的，玻璃叶的。我没有在香港边呗，都没有说完呢，说干的。啊。说不完个着，说不完个着。那看你人家耶了，那看你的步把人拉老熟了。得了，那老熟了不？那没完，那么多了。还听着嘞？那没完，那看你的步这也呗。嗯。都按那看谁的面孔小熟了。啊，有。没熟么了？那看熟了面好了，屋里啊，叫人家超多的了。要嘞？哎，要嘞。郭茂英。怎么样？怎么样？怎么样？明老帮那辈子人家吗？没谁没你。哇呀！我屋里爱的钱啥的，谁？哦，那我干了谁呢？哎，
มาใส่เพชรตัววินซาย่อเลยล่ะกูตะนาเลยไปใช่ไม่ติเว้ยเนี่ยมาใส่เมียมาใส่เพชรตัววินซาย่อเลยล่ะกูตะนาเลยไปใช่ไม่ติเว้ยเนี่ยมาใส่เมียมาใส่เพชรตัววินซาย่อเลยล่ะกูซาบลูเยวะมามาติมาใส่เพชรตัววินซาย่อเลยมาใส่เพชรตัววินซาเลยล่ะมาใส่เพชรตัววินซาเลยอ๋อนี่ชอบอยู่นี่มามาติบ่ว่ากูมาดิ ที่อยู่เนี่ยดิเว้ยเบลูคว้ามาซะพี่ตะจี้ต้องตีบาเลยกว่าเบลูคว้ามาเลยตะนาลิเห็นล่ะซ้ํามาอูรู้ผิดตาเลยกูเนี่ยเลยตู้ตั้วพี่บ้าๆรู้กูเลยรู้ตั้วมาขอเนี่ยเบลูคว้ามาเลยตะนาลิตู้เนี่ยเนเนอ่ะอะแท้ชิ้นอ่ะตึกกว่าดาหมอบ้าบ่มีวินมีด้วยแกคนเนี่ยยี้คนเนี่ยไงคนเนี่ยจี้คนเนี่ยไงหมอบูตะนาลิอ่ะเมียตะนาลิโหมวยพี่มีด้วยเนี่ยอ่ะถั่วกูโมเรียมีดอกจี้ไก่มีเต็งใหญ่กงเนี่ยဝ
လို့လိုက်ဖို့နေတာဩကိုမိုးရီယာလက်ဆက်တတ်တော့ပြားရည်ရက်ချင်နေဆိုတဲ့သဘောပေါ့ရက်ပါရက်ပါအုံနှောဆောင်တာကိုရက်အေးတဲ့ပြားရည်ရောင်းတဲ့ကောင်ကရောက်လာပဲလောလောဆယ်ပြားလက်ဖို့စို့မလားမင်းပြားလက်ဖို့ကမင်းနဲ့ရှို့လိုက်ပါလေလေဘာလေလေမဟုတ်ဘူးကွာဘာဦးမိုးကြီးဒီရက်ဒီရက်ဘယ်လိုခေါ်ရမလဲဆိုပေးတဲ့ကြီးအောင်သိပါတယ်မောင်လေးလို့ခေါ်လေအော်မိနေလားဟိုမဲကြီးရွယ်လေးနဲ့ဒီရွယ်ကြီးမျိုးမောင်လေးအချစ်မှာတက်ကိမရှိပါဘူးညီလေးရခေါ်ကြောင်ကမလေးဦးဟိုမဲခေါ်ကြဟေးခေါ်ကြောင်ဦးလုံးကဦးရေတဏီရေတဏီရေခန်းရေသူတောက်ချင်တာတွေရှောက်ပြောနေတောက်ပြလာခွန်မောင်လေးလို့ခေါ်မောင်လေးစတဲ့ကောင်ကဟာလေးရဲ့ဘာလို့လဲမောင်လေးရဲ့ဆိုပြီးတော့မိုက်ကြီးကိုသွားဝါနေတယ်ကြီးစားကွန်မိုးကြီးခမရစိတ်ထဲမှာအဲ့ဒီမိုက်ကိုခမရကပ်ပလီညာအောင်းမင်နေလားဟင်ကပ်ပလီညာအောင်းမင်နေသလားမိုက်ကလည်းမမေကြီးရှောက်ပြောနေတယ်မနောက်ပါနဲ့ဦးလေးရမနောက်ပါဦးကျော်ရဲ့ဟမ်မောင်လေးကိုမှတ်မိလားဟင်အဲမမနဲ့မောင်လေးနဲ့ရန်ကုန်မှာပြန်ဆုံခဲ့တာလေးမမရဲ့ဟုတ်ရန်ကုန်ပြန်ဆုံခဲ့တာမှတ်မိတယ်မလားမှတ်မိပါတယ်မမကလည်းပွဲတိုင်းမှာကျွန်တော်လိုက်ကြည့်နေရလေဟုတ်တယ်လေမမပဲမောင်လေးကိုပြောခဲ့တာမင်းပွဲတိုင်းကျော်ပဲဆိုအဲကျွန်တော်ပွဲတိုင်းမကျော်နိုင်တော့ဘူးဖြစ်လို့လေဘူးသီးမရလို့ခလေးမလေးရတော့နားကြခလေးရညညမရိုက်နဲ့ငါမူးကနေမက်ကနေလဲတတ်တယ်ဆွဲမိရဆွဲဆွဲတော့မဖက်မိရဘယ်ကောင်းမလဲလဲရင်လေဒီဘက်ကိုလဲပါမရဘူးငါညာလဲမမမောင်လေးမမမောင်လေးကိုထဲတော့အောင်ရင်လက်ထက်မယ်ဆိုဟုတ်တယ်လေအခုနှစ်ဘာသာဂုံတူးနဲ့အောင်ပါတယ်မမရေဘယ်ဘာသာလဲမုစလင်ဘာသာနဲ့ဟိန္ဒူဘာသာလေအာတန်တန်လေးကတော့လုံးလယ်လိုက်တော့မှာပဲအာနိုင်တဲ့ကလေးရေအမလေးဗျာလုံးပါနဲ့ရမမုစလင်ဘာသာလေးတက်တယ်တဲ့ရင်လေဒီဘက်ကိုလဲပါမရဘူးငါညာလဲမမရှင်မောင်လေးမမနဲ့ရအောင်မပြတ်ဆုံးခဲ့တာနော်ဟုတ်တယ်လက်ကူမှာတွဲထူးခဲ့ကြတာပါမမရေမမကြီးကမမပြောသည်လို့တော့ပြောခဲ့သေးတယ်လေတိုက်ကြီးလည်းကြာရောဘာဖြစ်တာဘာဖြစ်တာလဲဘာဖြစ်တယ်ဘာလို့စိမ့်သားဝယ်စားသလားဘာဖြစ်တယ်ရန်ကုန်မှာပြန်ဆုံခဲ့တာတော့မမရန်ကုန်မှာနေပြန်နေအောင်ရန်ကုန်မှာနေလင်ငယ်ရှိလို့လားလားဟင်ဘာလဲကုန်မှာတွေ့ထုခဲ့ရတယ်နော်အဲ့လိုမမပြီးမပြောသည်ဆိုပြီးတော့တိုက်ကြီးလည်းကြာရောဘာဖြစ်လို့လဲရန်ကုန်မှာပြန်ဆုံခဲ့တာတော့မမနော်လောက်ပြန်မောင်ကြီးမပြောသေးဆိုပြီးတိုက်ကြီးကြတော့အထုပ်ကြီးပိုက်ပြီးလိုက်လာခဲ့တာဟုတ်တယ်လေအထုပ်ကြီးပိုက်ပြီးလိုက်လာခဲ့ပြီးတော့ဇေပန်းကြတော့တက်တက်မှန်းလာတာတဲ့ဟုတ်တယ်မမရဲ့ဟုတ်တယ်အဲကျွန်တော်တို့နတ်လင်းကြတော့အပြတ်ရှင်းမယ်ဆိုပြီးတော့ရွှေတောင်မှာမင်းမောင်နဲ့တော့ခေါ်ခဲ့သေးတယ်လေကြီးသေးလေးကြရောဒီဘာဖြစ်လဲကြီးသေးမှာဘာဖြစ်လဲကြီးသေးဘာဖြစ်လဲရန်ကုန်မှာပြန်ဆုံးခဲ့တာနော်ဒီရန်ကုန်ကြီးနဲ့ပြန်ရောက်နေတာအဲကြည်သေးရွှေတောင်မှာမိမောင်ခေါ်ပြီးကြည်သေးလေကြာရောရန်ကုန်ပြန်ဆုံကြည်သေးမှာအပြီးခွဲသွားခဲ့ကြတာအခုမှပြန်တွေ့တယ်ဒါပြောတာသူရိုက်ဖို့ပဲရွေးနေတာပဲတကယ်ပဲငါပြင်းမပါမှာဒါငါသမီးလေးငါယူမလို့တဏ္ဍာရီကနေလုံးလဲလိုက်တယ်ဟုတ်လားတကယ်ပြောတာမွေးစားထားတာမွေးပြီးစားမလို့မိကိုကကဂုတ်တယ်ကွာပါပြီကွာတကယ်ပြောတာပါငါမီးငါမဟုတ်ငါပဲမီးမယ်ဘယ်သူမှမီးရဘူးအော်
ူပူလေးနဲ့ကောင်းတယ်ကွယ်ပူပူလေးနဲ့ကောင်းတယ်တေချာမိပါမတေချာကြီးအဲ့မှာဝက်ကိုဈီးတင်နေနော်ခရီးသူ့လောင်ကျဲဥဒရအောင်အင်မတန်မှထူးမြတ်တဲ့လူတော်မင်္ဂလာပွဲကြီးပါရှင်ဟုတ်ပါဆရာတော်ဘုရားကြီးရဲ့ဝိဇာဏမွေးနေ့လူတော်မင်္ဂလာပွဲကြီးမှာအမှုပညာချစ်တဲ့ဦးတော်တော်ကိုကိုမမမောင်လေးညီမလေးများနဲ့သမီးတန်တာလင်းစုံတွေ့ခွင့်ရတာကိုပဲအင်မတန်မှဂုဏ်ယူဝမ်းသာလို့မဆုံးပါဘူးရှင်ဝမ်းသာဆရာဘောဝမ်းသာဆရာဘောသမီးရဲ့ဘာဖြစ်လဲဆိုတော့အော်လူရှင်တော်ဆိုတာအဲ့ဒါပဲမင်းသမီးလေးဒီကဘာရောပါပြောလိုက်ကင်လိုက်လူရှင်တော်ဖြစ်တာမှာတပတ်သားကိုကြည်အောင်လုပ်ပေးတာကြည်တော်သူရဲ့အသက်ရှင်ကြီးဟုတ်တယ်လူရှင်တော်ဆိုတာအသက်ကြီးဒီဓမင်းစလို့ရဟုတ်တယ်မင်းသားစိတ်ဝင်တဲ့လူမင်းသားလုပ်တဲ့လူတွေကအသက်ကြီးလို့နာမည်ကျသွားရင်ဘာဖြစ်သွားလဲလှုပ်ဆက်လို့မရတော့လူရှင်တော်တွေထင်မြင်မသိနဲ့ဟုတ်ကဲ့ရှင်ဟုတ်ပြီလားဟုတ်ကဲ့ဟာသာမင်းသားဟုတ်ကဲ့ဟာသာမင်းသားတကယ်မင်းသားအစ်စ်တွေလို့မလုပ်တတ်ဘူးအောင်မကျော်ဟင်းအိုင်တင်နေနေနဲ့လုပ်ပြရပါကျွန်တော်လားလူသားအလုံးလေးစားပါတို့ရောမချီတို့ဆက်ခဲ့ပါလေအဟာအဟာနဲ့ကျော်ဟင်းအိုင်တင်လေးလူသားအလုံးလေးစားပါငံပြားအလုံးကိုခွေးစားပါလေအလူသားအလုံးအာကောင်းမှန်ကောင်းမှန်တည်လူသားအလုံးလူသားအလုံးကိုလေးစားပါလေကျော်ဟင်းလက်ကလေးမြောင်းလိုက်စားကျော်သူခါးလေးထောက်လိုက်စားစိုးသူဘိုက်ဘောလက်ကလေးတင်စားကွယ်လွန်သူကောင်းစားလာတာဖေးတဲ့ကိုလက်ညှိုးရူပီကြီးလိုက်စားနေအောင်နောက်ဆုံးလိုက်စားပြုံးပြလိုက်စားနေစမ်းခြေောက်ကလေးလှမ်းလိုက်စားသေလန်းဖေးနဲ့သေလန်းလာစားဒီဘက်ကိုပြေးစားဖေးတဲ့ကိုကြည့်ကြီးလိုက်စားဒီဘက်ကိုပြန်ပြေးဖေးတဲ့ကိုကြည့်ကြီးလိုက်စားမင်းသမီးလာတော့ဘာလဲလို့ပြောဖေးလေးကြံရွက်လားကြည့်လိုက်စားခိုင်းလဲလို့တော့ပဲစောက်ပေါ်ဟိုဟာဒီမာဒီမာကိုချိုလေးနွေငိမ့်စတူဒီယိုအတန်ချက်ဆက်ဒီဝိုင်းပစ္စည်းအငါပြုပြင်ရောင်းဝယ်ရနေပြီးတော့စုတော်ငွေငွေဒီနဲ့ဖွင့်ကိုစုတော်ငွေ3000 3000 3000နဲ့မှလူရှင်တော်အော်အော် 2000 ယူလိုက်ပါတဲ့ပါတော့မပါကိုကကိုဖြည့်ပြောတာပတ်သာလို့ရင်လို့လားတင်တာပေါ့ပတ်သာမင်းအကုန်ယူလိုက်ပဲယောက်ျားချင်းငွေပေးတယ်တော့မပြောနဲ့နော်မလို့စုပေးပါဦးစုပေးကိုချိုလေးကိုချိုလေးစက်ပစ္စည်းရောင်းဝယ်အဲစက်ပစ္စည်းရောင်းဝယ်ရကိုချိုလေးသူကြတော့အကျိုးအကျောက်အယူအသချင်းချင်းမာပြီးကျင်ရနဲ့အချစ်ပွားလို့တစ်နှစ်နှစ်သားကြပါသေးဗျာကောင်းကောင်းပြောသားမှာတိတ်ဒီကလည်းပုတ်ပါစေအဲ့လိုစားမသိဘူး။သိစီလိုက်ပေါက်ပါလေ။လူတန်းနဲ့အမြဲတမ်းလူနိုင်ကားနိုင်ပါသေးလို့သာသနာတောင်းပါလေ။သာသနာပြုနိုင်ပါစေ။ဟုတ်ကဲ့။အဲ့လိုခုနဆရာတော်ဘုရားလူခုနဆူချတာတွေရောဓာတ်ရောအလုံးစုစုပေါင်းနေစီမှာအလုံးကမိုးဒီနေစီမှာအလုံး30နော်။ပတ်စံမှာအတပြားငွေ။ဟမ်။ဟုတ်တယ်မလား။ဆူချလာတာ။ဆူချလို့ရတာကတခါတလေ။ဆူချလို့ရတာကတော့တခါတလေ။ဒါကြောင့်ကောင်းစားအိတ်ထဲအသာနေ။မင်းကိုကိုချိုလေးကပဲကျင်းတတ်မလဲကွာအကုန်လုံးကိုဆူချတာမင်းလူတယောက်တည်းယူပဲကျင်းကိုချိုလေးကတခုစဉ်းစားတယ်ကွာသူကစက်တီတခုစက်တီပါတယ်တန်ချစ်တယ်ဟာအကုန်လုံးဆိုအကုန်လုံးဟာစက်တီပါတယ်ပြုတ်ပြင်းနေရောင်းနေဝယ်ကိုချိုလေးကမလွယ်ဘူးနော်သူကကိုချိုလေးကသူကပါဖြက်ဖြက်ကင်းနေစိတ်ဝင်စိတ်မကင်းနေများတိတ်စိတ်ဝင်စားတယ်ဘာဖြစ်လို့ဟာစက်ကိုစကားအမြင်စက်ကိုဘယ်လိုပြင်းရမလဲစိတ်ကူးနေတော့အိနေတယ်သူများမိမကိုဆက်အောင်မေထပြင်းနေဒုက္ခခရီးရိုးရံတလေးဆိုတာမမေ့စကောင်းအတွေ့အပြောင်းကိုလည်းမျက်ခြေမပြတ်အထက်ထက်အထက်ထက်လေးကျင်ကမှအမျိုးမပြတ်တိုးတက်တဲ့ပညာဖြစ်ပေါ်လာတယ်မဟုတ်ပါလားရှင်ဟာဘာလားလေတရားလာပြောညာပြောစေဟုတ်ကဲ့ရှင်နောက်ကနေတော့ဦးလေးကဦးလေးတူမှလှတယ်ဗျာနောက်ကပြောတယ်ဘာအနန္တရကြည့်တာဟုတ်ကဲ့ရှင်အဲ့လိုရတော်မလေးပြီးပါများအဝေးကနေလမ်းကြည့်ပါဗျာရုပ်ရှင်မင်းသားဒွေးနဲ့မေသန်းတို့ဟာချက်တင်စီရတဲ့စကလုံးမျက်လုံးလေးကပလဲတလုံးရောတလုံးဟဲ့တော်လေးမြဝလာကပလဲလေးစီထားကြယူဟာကနေဆိုအလိုလိုအခရင်းကကြာညိုကြံတန်းသိနေတာအသားရည်သားကရွှေစစ်ကဲ့သို့ဝင်းနေတာဗျာမျိုးရုပ်ကရှင်ပင်မျိုးမင်းမျိုးမင်းနွယ်အမလီဟာစိတ်မွေးကြောက်မွေးမင်းလက်ကလေးချိန်လိုက်ပေါ့ဟာမြေမြလမ်းကြည့်ပါဗျာရုပ်ရှင်မင်းသားဒွေးနဲ့ထက်ထက်မိုးဦးချက်တင်စီရတဲ့စကလုံးမျက်လုံးလေးမြပလဲတလုံးရောတလုံးတော်လေးမြဝလာကပလဲလေးစီဟာကနေအလိုလိုအခရင်းကကြာညိုကြံတန်းသိနေအသားရည်သားရွှေစစ်ကဲ့သို့ဝင်းမျိုးရုပ်ရှင်ပင်မျိုးမင်းမျိုးမင်းနွယ်အမလီစိတ်မွေးကြောက်မွေးဟာတန်လာလေးလက်ကလေးချိန်လိုက်
โอเคเออกูมาเลยจะเจ๊ยไปแล้วดิเชยเอาชอกล่ะแกอเมียน่ะล้างจีบาเปียเผยเม็ดไม่มีอยู่ตะมี้เปียวเลยตวยล่ะบาเนี่ยจะตีไม่ใช่จะกระดงจะตีใช่เนี่ยลงกว่าจีบาตะเผ็ดกะติ่งตะเผ็ดกะหอกตอกปะแล้ตะลงอยู่ปะแล้ตะลงอยู่ตะลงกระโดดไปตั้วอูจีบามาฉีแท้ยี่ไดมาละมาวันละหักกะบาวละกะปะแล้ฮักกะเนตุ๊กซาฮะมะเลยปุ๊กซอวะนานเนี่ยตั้วจานญูจานบาจวยจิกะญูโยวะพาญูดิ ชิมเปยมิ้วชิมเปยมิ้วล่ะดีอมวยบ่มวยเมียเอามวยชิมมวยบ่ได้เมียมวยอ้าตัวจนมาจ้าออกจ้ะล่ะดีอมวยเนี่ยกูหมดนครมวยดิกรีดีคาจ้ะรอตะมี้รวยยินเจ้ามวยญีฐานะมาเสี่ยมายนี่ดออุ้ยเนี่ยไม่เปียกะเลยเนี่ยเผยไปติเสร็จชินเนี่ยเอจี้เสี่ยมายดออมาเซ็งเนี่ยญญ้อเต็มมวยเลยกะเลยชินกะญญ้อเนี่ยกรีนี่ โดมาเซียนนี่นี่เสียมาล่ะครับมาสุบิยะเปลี่ยนเอ้าโดมาเซยโดมาเซียนสุบิยะก็เปลี่ยนเลยครับโดดิยะเปลี่ยนเอ้าสุบิยะเปลี่ยนทุกช่องก็จะดิเอ้าตัวนะตัวตัวเรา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 เ
ngau bian tua ma de. Ba le lo. Kha pya kwe mai jan ge lo. Pao ka ya 40 da ba blu blu jo so bi blu. Julia bian tua ma se. Ama sin ye da aka lao. Ka nau chin nau sia so yin so bi ye bian chin nau nwet nwet san. Nwet nwet san. So bi ye bian nwet nwet san so yin da pya a cha. 56 cha. Hala. Twin mi da. Twin mi da. Da pya ba lo lo twin da. Ba lo lo bian thau wa ma ma ti lo. တော့ကြိုးစားကလည်းဘာလို့ကလည်းစဉ်းစားကြည့်တယ်တန်တန်လေးမချစ်သူရှိပါတယ်တန်တန်လေးရဲ့ချစ်သူကနှခမ်းမွေးလေးဖာလာချပြီးတော့နှခမ်းမွေးလေးဖာလာချတယ်ခါချတန်တန်လေးရဲ့ချစ်သူကနှခမ်းမွေးလေးတည့်တည့်နေတယ်နော်အဲကေလေးကလည်းသူကငါလို့ကေလေးနဲ့ဟုတ်ပါရဲ့ငါလို့ကေလေးအာနိုကေညာငါလို့ကေလေးအာနိုကေလို့ပြောတာပါအာနိုကေလေးနဲ့အာနိုကေလို့ပါဘာငါလို့ကေလေးနဲ့ ตัวเมนเมียยีซามันตีอ๋อผิดดีมาลูซี่ก็ลงมาตะคราจีญาเลยมั้ยสุบิแล้วเลญูถองไปแล้วเอ้ยตักกูลั่นไปแล้วจนเลยกะมายุ่มมามิชุบิถั่วไปแล้วล่ะเนี่ยง่ะอ้าข้างเอาเลยลงเนี่ยล่ะจนเลยจนเลยเฉ็ดตัวอ่ะดิตูเนี่ยดีเนี่ยจนเลยเฉ็ดท่าเด้ดิเบ้เฉ็ดชิบแล้วตีเอาแล้วก็ฐานกุหยาออกจี้นายีเลยนายีออกจี้ดินายีนายีจี้บิฮ่าเด้อฉิงจองสิเน่บิเด้อวีซี่ซิ้นย่าတော့มั้ย ตนานี่ไอ้ตัวตนานี่ไอ้ตัวတော့มั้ยบาเนี่ยตัวเองก็ไม่ได้เฮ้เตจิก้าดิลาซั้นกว่าดิง้าโหไม่เต็มชิ้นไต่ตันตนานี่ไอ้โบเอตนานี่ไอ้โบไม่ก้าวมาอู้เด้เพชรไซเก้ลาซั้นกว่าดิง้าโหไล่ปู่ซันตีนใจงงโหเด้ตีนใจงงไปแล้วตีนใจงงไปแล้วไม่ก้าวมาอู้เด้กูก็โกเบ้งเนี่ยซีซัวไปก้าวมาเลยโซบิไอ้เนี่ยวนไปแล้วเปี้ยวนซัวไปเบ้งซัวถုတ်ลาดิเบ้งซัวถုတ်ลาดิเปีย ဘိန်းတော့ရပြီတဲ့ပြောင်းတန်တဲ့မိကျစ်ပဲလို့တော့တဲ့ငါဘိန်းစားဖြစ်နေပြီလားဘိန်းတော့ရပြီတဲ့သွားဖို့ပဲလို့တဲ့ဘိန်းကိုတက်ခွာတယ်ရှူဘိန်းပေါက်တယ်လားငါပေါက်တယ်လားမသိဘူးတဲ့ပြန်ဆင်းကြည့်ဘိန်းကိုကင်ကြည့်တယ်ဟာလေရော့နေလေမရှိဘူးတဲ့ဘာဖြစ်တာပါလိမ့်ဆိုဟာဘာကျွတ်ချောင်းနေတာတဲ့ဘာကျွတ်ကလေးကိုကင်ကြည့်ကျွတ်ကိုကင်တော့မြို့ကလန့်တွေ့တယ်ဘာကျွတ်ချောင်းနေ
哎，里头让你带边，里头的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 ，白熬的，一慢那的堆，那堆的，那个那边里头。哎，里头的，里头比较，里头比较干净的，啊，点点味的，啊，都说点点往哪里，你得多多变味。少少变点，如果要是点点的，少少变里面。哎，点点的少少变嘛变，浇不变，哎，对，少不浇不变，少一变，喏，点点就少一变。哎，对，点点也个加味的，特别里头那个漂的，漂不漂？特别。
thế thế tôi tây miền xuống bây giờ không muốn ra đây thế lâu bây giờ thiên tân lâu lắm rồi bây giờ sẽ bây giờ chơi khoai thế nó đấy ba ba đâu hoa chi nó phải chơi đồ lũ cái mấy là chi à phải đánh quả phải đánh quả chi à cái phải quả hồ chứ lũ nó mong bây giờ sẽ bây giờ nhân nhân đồ này cái miền nhân đồ này à hôm nay có mấy cái này yêu bi hôm nay ai này sẽ bây giờ chúng ta phải biết chơi đấy kinh sao bây giờ chơi là kinh này là ai này là khuyết bao nhiêu giờ là vui vui phải chơi mà vui vui phải chơi mà vui cái này ngon cái này cái này bây giờ lấy sản phẩm được không mà anh này cái này đồ yêu bi này anh này cái này công bố ai lại ฮ่าๆๆเยซาลิงอ่ะเยถ้าละเหมียตัวไปทีเนี่ยยักกูไม่ยักอ่ะดิแกเนี่ยเบ้เวยักเวยอ่ะมันไม่ดีแกเนี่ยตันตันเล่งกูแกเนี่ยลั่นป่าวไปดิตาป่าวผัดดิแกดูดอกคนนี้เลยเปียชวนแกอ๋อมันเลยเบ้ใช้มูอยู่อ่ะรู้อยู่ว่ามันไม่ดีกูแกเนี่ยป่าวดิแกเนี่ยป่าวพี่ตรงมาตลอดส่วนตันตันเล่งอ่ะกินป่าวไปตีป่าวพี่ดิตุ้ยชีอ่ะติเป็นอยู่มีพี่ส่องติเป็นอยู่มีพี่ส่องเนี่ยติเป็นอกอกจี นั่นแหละก็ดีดิที่นั่นแหละก็ดีดิแต่นี่กูดีได้ส่องมั้ยดิมันน่ะไม่ใช่ส่องมั้ยไอ้มากอมาเลียเองเกมันน่ะถั่วละดิเองกูเองชื่อกันกูถั่วละพี่แล้วประเดี๋ยวมากูจะพ่นจี้ดิกอมาเลียหล่ำเมียนละพี่ฮ่าดิเองชื่อมาปั้นเมียนเนี่ยเหยียบแผ่นนี่บ่ล่ะดิเฮ้ยอ่ะปั้นเมียนเหยียบแผ่นนี่ล่ะรู้ป่ะฮะมันห่มบ่กูน่ะแม่สิมาล่ะเว้ยดิฮ่าตู้เว้ยดิกอมาเลียเมียนไล่กูละกอมาเลียเมียนน่ะหุ่นตาหาตัวปิ้วอีลั่นขอดิ โอ้อเมรอ่ะตู้ไม่ไปแล้วกูไม่อเมรชื่อล่ะชื่อตู้เด้อีงะจิงก้องอยู่บ่แล้วกูอเมรชื่อล่ะอเมรชื่อล่ะชื่อตู้เด้กูมาเนี่ยเล็กขาไปไม่ชื่อกูเด้ตะแกไม่ชื่อกูล่ะไม่ชื่อไงเสียตะทองอยู่ตรงนี้กี่แพ้อยู่เนี่ยกูจะมาปี้ชาดีกูล่ะฮะไม่ชื่อกูล่ะแกเมรไม่ชื่อกูล่ะแกเมรกูมาเนี่ยไปกูมาลาเนี่ยก้องเผียซุไล่อ๋องากองเผียจิขึ้นนี่เปียมี โอ้กูมันน่ะเนี่ยมาละแกมาบ่เด้ดีซานน่ะตู้เองกูลำคันมุเลยสุดสึกกอกไปกองเลยอ่ะเอ่อติเป็นนี่กูเปลี่ยนไปนี่ติเป็นนี่มีเนี่ยงาที่ใต้เนี่ยเนาะกอมันนี่ลายมาบ่ฮู้เด้งาไถ่ส่องมั้ยสุไถ่ชะเลยงงเนี่ยเพิ่นโซ่เนี่ยช่วยไถ่แต่เนี่ยไถ่เนี่ยมันงบกว่าล่ะสิเด้อเอ่อไถ่ส่องกอมันนี่ตะยวยๆช่อง ก็มาเรียกตัวน้าอยู่ชอบตัวน้าอยากไอ้ก็มาเรียกน้าอยากก็ตัวลั่นจี้ไปแล้วกูมาลาเลยดิว่าเหมียวนี่ล่ะเนี่ยนําญาติซาจินรู้เลยแล้วเพิ่นไต่ตัวมาล่ะเอ้อรู้มั้ยล่ะดินําญาติซาจินรู้เลยไอ้บลูมันน่ะเพิ่นบ่ตาวนําญาติบ่ซาบูเนาะเออไอ้ก็มาเรียกเลยบลูพี่น่ะดิสุไทม์พี่เปล่าก็มาเนี่ยไทม์เปล่าพี่ล่ะดิถ้าสึกกุเกียร์ซาดิเจ้าสิมพี่แล้วสิมาบ่ตัวแซกเนี่ยถ้าก็มาเรียกจมันเนี่ยก่อนนี้ที่เอาซาจิน
ก็ไม่ใช่ล่ะเออถ้าพี่ก็มาเนี่ยถ้าพี่น่ะไม่ตั้วแล้วอูเองเนี่ยตั้วแล้วไม่ใช่ก็มาเนี่ยแหละคลีลั่นซื้อก็มาเนี่ยเสียบีป้าไปใหญ่ไอ้เนี่ยဝင်ตั้วอ๋อเนี่ยบาโลมาไม่ได้ชุ่นนี่กောက်ซ่าบาโลก็ชุ่นซ่ามาเสียบีเสียโกเสียกันเนี่ยบาโลก็ต้องเนี่ยตั้วแล้วชุ่นนี่กောက်ซ่าถ้าพี่จะมาตั้วพี่ชุ่นนี่กောက်ซ่าพี่หาได้ง้ายด่าเลยชุ่นแค่มาหุบกันไม่ได้ ติเป็นนี่เปลี่ยนมีนี่แหละอ๋อทุกข์ครับครับสิเป็นสิเป็นตายาอยู่ด้วยซ้ํามาเปียติเป็นนี่แหละอเผ่งใส่ยาบาลูกติเป็นมีพี่ซ้อมเนี่ยเฉยมาจนล้ําไม่มาอไม้กองนี่แหละโหกะลาเตเตเลถ่าล่ะเลยล่ะมั้ยอ๋ออไม้บาซ้อมมาเว้ยดิยกดิเกยดิลาซ้อยอ่ะล่ะทุกข์ เฮ้ยเฮ้ยบาลุดาเล่เด้จุ๊กดิเกยดิไม่ซวยป่ะเค้าบาลุดาเล่เด้จีนฮะเนี่ยบาลุดาเล่เอจังตะนะเล่อยู่ชิดตัวบาเด้ชามะชินเน่เมม้าเน่บีเด้งาตีน้ามาตู้ไม่ยอมมะเล่เน่อไม้กอกชินละกอกน่ะบ่กอมันเล่ชิดตัวงาเว้กว่าเด้อุปริยกูจี้เด้เนาะเมงคะเล่มีมะชิดมะเน่เน่ยกมิ้วเด้งาเว้กว่าเด้เมี้ยล่ะเด้เอ้องาเม็ดหนาวเตชาจีซ้านเน่เม็ดจี้เด้ชิล่ะเด้ โอ้เปลี่ยนๆๆบ่กองเลยแม่ฉ่ามาฉ่าเลยโทรจ๋าบาเลยครับเนี่ยโหๆไม่สวยมาเมมาเมซินซาหนอเมฆเลียวตัวเนี่ยยกจ้างยันผิดแต่คิดกับจังแก่บีบาเลยเปียดาเนี่ยอิมันเต้ตึงเนี่ยยกจ้างยันผิดแต่ลุก
mengli dia udah nih, mengli dia mian iba, nampak mita dia tu, wenga tu, ya, balung ni, kalau dia lomeh, sorry ya, malor, lesuai nusai, china lah china, balik ya, tu pihon thoja balik ya. โอ้ไม่สวยมาเมนอ่ะดิท่าไอ้หลุพี่เนี่ยเฉยมาจังลูกน้ําเบ้มาปลาสะเต็กกောက်เนี่ยกะลาอีท่าละเลยครับเนี่ยกะลาอีอ่ะตะโกเนี่ยบ่จ๋าก่อนเพิ่นสิบ่พี่เนี่ยแหละบ่พี่เนี่ยแหละเฮ้ยตู้บ่ไว้โทรมาเลยครับเนี่ย โอ้ไอ้หลุพี่เนี่ยเฉยมาไปแล้วน่ะอุนานี่โอ้ลำเบ้ไอ้หลุพี่เนี่ยเฉยมาไปแล้วน่ะอุนานี่โอ้ลำเบ้ไอ้หลุพี่เนี่ยเฉยมาไปแล้วน่ะอุนานี่โอ้ลำเบ้มาตะเปียซี้แลนี่แหละญัสซี้ซ้องๆกองนี่ถ่าลาบาได้ครับเนี่ยเมยเปียวล่ะอีอ๋อตะบวยลงเมยเดียวแท้ซ้องน่ะเป็ดสิบ่พี่นี่ล่ะเด้ตู้บ่ไว้โทรบาดีบ่ครับเนี่ยไอ้หลุยุบๆพี่น่ะเพียชิ้นไปบ่ยักกว่าแท้อ่ะตะทีลิเมียถั่วลาบาได้ครับเ
Kalau ye? Ya, ya. Kena sungguh le, kena le, kena le mah. Eh, umur ini, ni kau dah mian tua de. Saya orang payah yang mui ni teh mabji. Sulung we nanti. Moga jauh mah mian boya. Pilih. Moga jauh mah mian. Oh mah, enggak lelu ye tak. Lelu ye la le. Em ji mau ej le la, tapi enggak ada tiang tunggu bawa nombong putih. Kau ni? Moga pay. อาลงเจ้ามาเนี่ยพ่อเจ้ามาเนี่ยอาลงสิฉันนายกุยเจ้ามาเนี่ยตะลุงตัวไอ้พี่สูงพี่รอเนาะตาตาหน้าจูเลยที่เธอมากระซาเลยรบุท่านสาวไหนมาดีลูกท่านสาวไหนมาดีลูกสุดท้องนี่จะพูดตายอะไรสิเอาไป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 เอา
ကိုနေလားဟုတ်ကဲ့ဟာလားဒါကြောင့်လေဒါမှရေးကြီးဆုံးကဘရိတ်ကိုတို့ကလည်းတဏှာနဲ့ဗရိတ်ဆိုရနဲ့ဗရိတ်အခါလေးလိုရက်ထားမယ်တို့ကနေနဲ့အတူတူကားမှာဟုတ်ကဲ့နေကဗရိတ်ဆိုရနဲ့ငါတို့ကရက်မှာဟုတ်ကဲ့ကိုရက်လို့ရတဲ့နေရာရပြီမရတဲ့နေရာကျတော့မရနိုင်ဘူးကွာကိုရေးဗရိတ်ကားမယ်ဟုတ်ကဲ့ ¡Suscríbete al canal!
เดี๋ยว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 เด
lady sound and bob in it, she ain't get lonely to mat, mess with mat that high. No, mammy, ship your lonely, get your man, umone, morine. Long alone, ดีเยดาเนี่ยไม่ดีดีเยดาอยู่ดีเยดาเนี่ยอะไรดีเยดาดีเยดูมาดูหมู่กองดีเยอกองดีเยซุกกูดูนี่ล่ะมันได้ครับครับเอาไปเอาไปดูแล้วป่ะกูเนี่ยอูน้าอูน้าอูน้าไปตัวครับพี่เฮ้ยแล้วไปดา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 วไป
ไอ้เจ้าเมียเราขมยมาเพียงในมุสุเนาะขมยประสันโหเจ้าอยู่มั้ยเออเนาะเจ้าเมียเราขมยเพียงในเนี่ยส่วนเนาะเจ้าหาซาบ่ทุยบ่มีหาซาบ่ประสันอยู่ดิประสันอยู่มั้ยเปียวเออเจ้าเมียเจ้าเปียเนี่ยทางไอ้อกเนี่ยทางแต่ๆบ่ได้บ่นี่ซะบ่เอ้าจําไปแล้วเนี่ยมาเม้มั้ยมาจี้เป็นมาจี้เป็นอะบาเป็นเลยโอ้เป็นแล้วลงซะมาจี้เป็นบาเป็นเนี่ยเมลินเป็น ไอ้ตะคั้นมวยหาลุกไหลไม่ชี้ไม่ชี้นี่มุ้งเลยอายุไอ้มะจี้เป็นมาอายุบะเนยั่วสิตะเลยอายุบะเนยั่วสิตะเลยฮะมะจี้เป็นแม้ยั่วดิอายุดูจี้ได้มาโตนี่ยั่วแท้สิบาเลยเปียบาพี่โตมะจี้ปอกซะยั่วนักขวาเด้เนี่ยยั่วแท้สิเด้นอกมาตะพี่ๆญาลาดาชิมมาเด้เนาะดิเบ้ญันญาล่ะเว้ยกะละแท้ไหนก็เข้าไปมั้ยแม่งาเม้มั้ย
哎，他比哎没几遍，瞧遍那前面了。瞧瞧前面啥嘛？前瞧瞧那啥嘛？哎，瞧前面。妈的！阿罗。飘没？飘到了，该飘了嘛？拿不到。那边，这边，这边，这边。飘没说？哎，边没几遍，低的没几的呀？那贵低的啦，飘低的啦。我贵手呢，飘飘嘛，飘手贵飘，贵飘。啊哈，妈的，这是低。这是低。这切。给阿里没记得这些地啊，基本的地区。嗯，阿拉说年少米，这些地什么的，地不好哈。妈的！巴比鲁，妈的，这地嘛没修。巴比鲁，先杀多少？我话你，先呢没来着。啊，伊在先啊，拉杀多少？我那再杀了没来着。哎，杀多少先啊？你看，杀多少先啊？先干地了，那干地了，当干地了，苗干地了，白干地。哈，明年老多，明年先都闹标嘛，当初苗标嘛。嘿，爸爸你在别的为什么别人有奥家的亏杀多路奥家的亏杀多路为什么别人有对了嘿那你现有杀多的亏哈啊没本的本事的表达没给啊亏啊没本的本事的你要看来讲嘛没人有呀对阿爸路这别人没有爸别路我也杀他路啊爷的嘛亏我杀的你拉住你啊对给他擦擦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 擦他讲我弟妹嘛，应该是嘛，外头外头拉拉外开你了。这这，是不呀？这不叫做困了吧？不呀？你说不呀？别话大了我。哈，没不，我就别着嘛，别包给小朋友没。我别够龙板嘛。你说不呀？别话大。那你说不呀？等于说面积哈，别掉开别吧不呀？哎呀，面子不要紧，搞到面积哈。就可能没说别的看看对着他老爷啊你可能别别的对着他没那个隔壁留个逼嘛没法隔壁留个逼的妈耶江南那么讲你杀人嘛讲你也那不给我手机叫没说别的也那叫嘛啊也那不给我的六万零五万零没有给我到屋里啊我要来是让我的难道被你给他的没意思啊他现在都拍不完了我保护我那也没有说微笑包括一下你表你了呗你说我就说了别动了走吧这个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 这哎呀别讲啊别杀了妈妈爸不理没地不理大佬。哎呀没没地了我别杀了。啊爸别了啊孙总应该杀了。啊。可怜的妈家能变压器要多的妈家啊孙总应该看哪的。给妈家妈家给来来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 来没奶奶没读的不读啊没啊没那个奶没读给他没说别的人给我念几下从碰杯的白白给我来比碰杯我的可怜的妈的你说呀谁白给我来比的碰杯的妈的弟弟家家比我的白白来碰杯的啊没来比那些妈家吧可怜的妈家妈家给来来来来给白白给我来碰杯的给本来漏碰杯的来过没有没听理解的过路妈的没话没听把没有没点理解没话没钱干地干上去没有改表没改表没别弄忙有地上改表啊别弄忙有地上的别讲啊你妈妈把屋里该命的弄忙上的我们的我们的我们的妈家把可以的妈家妈家给来来来来给什么你俺妹妹给什么给哪里的把妈哪里的来过啊没哪里的别妈哪里的三那边的人表露下来谁在我那谁在我讲到那位还是听你的母语啊你啊没了哪里的没了的
นานนี่แหละสู่ว่าไม่เต็มมาชิ้นมาจ้านานนี่แหละณเทียนเนี่ยนั่งมาเนาะนี่ล่ะสิเจ้ามึงนี่สิตัวมึงเจ้าหนอไหนเจ้าหนอมาไหนอยู่นี่ไหนจ้าเทพละพญาเทพสิเจ้ามึงสิตัวมึงเจ้าหนอเจ้าเนี่ยสิพญาเทพกูจะมาจี้ฮะบ่สิเป็นน่ะชื่อเป็นองค์อัมมีมิตรกาละลอกะทั้งมามาพญาพี่พี่เฮ้โตจิญญาณได้เจอสู่แม้ลุงน่ะเป็นมาเลยฮะจีญูจะนนๆๆเมษวพญาเทพกูจะมาจี้โกตู้โซจะเตยาฮ้อมาล่ะ เตยาฮ้อมาสุงาปยิตาเปลี่ยนเฉิ่งไปมั้ยอะเจ้าซาลุกอยู่ดิจีญูนนๆเตรนนๆๆลาหยอดไปแล้วผู้เหมียวจาได้กระโดดจาได้ไอ้เทมมาตุ๊ซาตาซื่อได้ตะเทตะมีเล็กก็ละบาลาเปียนเนี่ยอ๋อธรรมกริกะนักกระโดดชีโบตึ้งเนี่ยลาตุ๊ยตุ๊ซาตาซื่อได้ตะเทตะมีเล็กก็ละบาลาเปียนเนี่ยบลูบาลาได้ปยิตาตุ๊ซาตอบ่เพ่อบลูบลูก้อถิจีมาละได้ ก้าวมามาจ้ะเอออันนี้ตุ๊ดาตาซื้อมันไม่ตะเทศตะมีเลิกก็เลยเมียนสวยพระตะยิงกุฎุเมียจีโกเตียยีเอเมียเสียตะยุเรคามาสุภาจีญูนุนุชุบิ๊ดอะล้องซานี่เตียยีชุบลาจีเนี่ยกะนานโนจ้างโกฉะกัดเด้ลูกเนาะเอออะจะมาฉะกัดตะเบมาฉะกัดเลยติล่ะอะมะเลบอดี้ไปออกมาฉะกัดทามาเลฉะกัดตะไผมาเนี่ยติมาซุโลชอกกู้ไปติยาดาเนี่ยลุ้นเนี่ยอะอีโลอะมะเลตุ๊ดองมาณเทศหนองน้าหยอกตัวติล่ะ มาแล้วเช็ดใบยกออกมาบ่เป็นน่ะตุ๊ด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 ตุ๊
ada apa tu ni aku jatuh mah daya ini sekali. เจตุเรียวะโยมเอเจตุเรียเนี่ยโมโจเนี่ยเมนตุโดมาบ่เวเจตุเรียเนี่ยเจตุเรียเนี่ยอาจารย์บามีตาดอลิทมินเนี่ยฮู้ล่ะอูมวยเดพ่อเนาะฮู้ล่ะจังเนี่ยทมินเนี่ยดูล่ะไม่รู้เมียวโมโจปุ๊ดดอมเนาะโมโจเปียมาโมโจเปียมาอูดูไว้มาซุไล่มาจังโมโจปุ๊ดเมนตุโยนี่ล่ะเอ๊ะจังมาเฮ็ดจังมาเมียวมันสิกูจ้องมาบีบีเอ้ยเดี๋ยวเอ้ยจ้อซั่วดิเปียจ้อมีโอซี้ว่ะล่ะ เดี๋ยวมีโอซี้ว่ะซี้ตัวเลยเมียอะเมียนดีล่ะเมียมาล่ะแกเปียวนะเมียที่กว่าอ่ะเมียมาบ่ไปโหลดูอ่ะจังกันเนี่ยมาเปียอีสาเนี่ยมาเปียอีอสันเนาะเปบี้อีมากว่าม้องซันตะโกนี่เมียนดีมาป่ะเมียมาเมียมาหมดเลยคันนี้ก็เราแม่ดาบอกว่าเมียนดีโซมาเราลุกตะกะโหลแม่มาป่ะเมียงาเราเราเราดีสุดพี่ตาเลยตีเอาโซบิ้วอสันเนาะเปกันนี่มาสกายีตะมุนหนองเปียวตัวดีอ่ะเปียวๆเอ้ยเลดี้ 1 2 3 อ่ำมาเลยอ่ำมาเล็ดนานๆเนี่ยงานเนี่ยคลิปเนี่ยกว่าอ่ำมาเลยเฮ้ยยาวๆยามาสุราตะไม้ลาเนี่ยอาจารย์นี่มิวบ้ามาเนี่ยยามาตุ้ยสุ้ยสุ้ยนี่เลยสุราขวาตรงเอาโจจ้างเก็บไปเลยนั่นเลยแต่ป่วยกาลมาตะมีรู้พูดพอดีจุ้ยโจเก็บเลยแต่คารุงอ่ะจุ้ยโจนั้นสุดที่นี่เนี่ยกูอยู่ในสเปียร์ดีด้วยล่ะใช่ไหมยาวๆยาวๆ
go, they chit that, say, Larry, nip your wheel. How lagging it, young man, young lagging it, young man, young lagging it, young man, young lagging it, young man. But do all my talk about to come. Take where we get up, call the kid, yo, hey, call mama, the kid, yo, hey, call mama. Who they part with, hit all the way, yo, so. ไม่มีกันเนี่ยบ่รู้จริงเนี่ยไม่มีกันเนี่ยบ่รู้จริงเนี่ยไม่มีกันเนี่ยบ่รู้จะร้องจริงเนี่ยเราเนี่ยจริงๆจริงๆเรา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 จริง
ไม่ได้มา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 ไ
ยาวแค่ลุบอยู่นะเตยนี่แกชวนได้สุชินตันนาเลยเนาะโอสิตะลงอันเนี่ยนะลงอันเนี่ยต้องลงโอเคต้องลงอันเนี่ยเลลงชวนได้โกสุชาดาบาไปโลยาเลยปัญญาลบจักรเอานาลบจักรกระเดมาเลยตะลงไปตะลงโตล่ะมั้ยอ๋อตันนาเลนี่တော့มั้ยป่ะตันนาล่ะตะลงอันเนี่ยตะลงอันเนี่ยต้องลงต้องลงอันเนี่ยเลลงอ่ะเลลงเราซื้อเนาะมูรอบาพี่โอเคตันนาเลโอสิ ตะนาเลโอสิเตชาติโอเคผมเรียกโอสิละติดาเดซองละติดาเดเตยอเลทุดาเดเตยอทุดาออกมานอกกว่าติงวยสุดาติดาเดมะล่ะอ่าตะบี้เสียเว้ยบาเอ้อน่ะงาตะเป้ครับพี่งาสะติงเมดาเตยอบลูติงเมดาละเมไล่ครับล่ะงาสะติงเมดาว่าเตยอทุดามาลูกงาสร้างตุ้ยดอโทไล่โบจูตวายไล่โบเล่ไล่อ่ะสร้างปิดอโทไล่โบจูตวายโบเล่ไล่อ่ะ โบเล่บาเมียรอเลเมติงง่วยนาโอเบเล่ดิมะกัดตออูติล่ะเยเล่เมงงงงพี่แกโอสิตะมาตะลอ
ตานาเล่มันเปียงอูล่ะตานาเล่ดิโลดิโลไม่อยากอูตะจังไม่เอาอูดีดา6กะกะจีบะโลดีอ่ะละบาดีโลกูว่าอูดีไลดีดาโลโลเล่อ่ะมะชินเล่บาเล่บะโซบิโลอโซเล่เนี่ยดีเปียล่ะโซดีโซดีโซดีเล่เนี่ยมันมายำล่ะเอาบิโซเล่เนี่ยดีโลเปียก้าวน่ะบ่โอเคชิงตะโมช็อกกะกะจีตานาเล่โซดีดีมั้ยยิงใจอูดีดันเนี่ยยิงใจอูดีจ้ะมั้ย တော့နားထောင်လို့လည်းကောင်းတယ်ဟုတ်ကဲ့အိုးစီနဲ့လည်းလိုက်တယ်ဒါအိုးစီတခြင်းအတိတ်ပဲရှိတယ်ရှိတယ်အချို့ဖြစ်နိုင်တဲ့တခြင်းရှိတယ်မဖြစ်နိုင်တဲ့တခြင်းတွေလည်းရှိတယ်ဗျเนาะစင်ကြီးကလုံးကြီးဆိုတာအဲ့တခြင်းကတော့မဖြစ်နိုင်ဘူးဘာဖြစ်လို့စင်ကိုခင်ဗျာကလုံးကြီးရဲ့ဆိုတာဖြစ်နိုင်မှာမလားအဲ့နောက်ဘုနာအကိုဆိုသွားသေးတယ်မျက်လုံးဖွင့်ပြီးအဲ့ကြီးသမားချင်းမျက်လုံ
Atango akona. Asole le kaone no. Asole ri ana lo ma so da. Ana lo ke. Nyalong khwin bi pyan so pya ya. Nyalong khwin bi. Ar ke ji dam ma chal gi. Me tan ne nga blu ne ya do kai ni da. ชวยตะไบตาปုံไปดองไม่อยู่တော့บาดิโลเลยอ้าโอดีดองเงินตันบาเนี่ยงาโซอัตถะทอมาบ่กว่าดิตะคาต้องลงต้องลงต้องลงจิมล่ะต้องลงโซยก้องสันเฮ้ไม่อมีตัวเว่กว่าต้องลงเมนอ้อดีต้องลงดีเมียวเลยโซคอกกว่าวันนี้จ้ะบาดิโลเลยทีหน้าไปได้สิโหน้องซ้องอ่ะเยไปได้กว่าคับปะปะเมียอ่ะจ้ะมาโอดีเนี่ยอายดีเนี่ยอ้อมเมนเนี่ยตันนาเลโอดีต้องลงดีมา ตันนาเลนี่บ้ามาไม่ปูเนี่ยเนเช่ช่องนำแม่จี้ไปนี่โหลาอ้าไปดาชื่อดิมาปวยกินเนี่ยมาชิงอุปโภคผ่องเมียวไปล่ะอ้าไปนี่ก็เอ้อล่ะปวยกินเนี่ยช่องเนี่ยซี้เด้บ่ซี้เด้ล่ะ
အရောင်းနေလေးထုံးလာငါရှိဦးပကုတ်ပေါ့ပြောနေတယ်မကြည့်မယ်ကြည့်မယ်ဟုတ်ကဲ့သုံးလုံးဒီတစ်ခါကျတော့လေးလုံးလေးလုံးလေးလုံးတီးမယ်လေးလုံးလေးလုံးတီးမယ်နော်ဒီကလည်းပတ်စာရေးစာဆိုတာလည်းလိုသေးတယ်ပတ်စာရေးစာတဲ့ဖရှင်နေနေတို့ပါငါညီမဆရာပတ်စာရေးလက်ပေးရတယ်ဖရှင်နေနေတို့ဟုတ်လားဩဒီတီလေးလုံးကိုမောဒါသာလေးဩဒီတီကမမြင်ရလို့ရှင်နေနေတို့ပါတဲ့တတိထားကြည့်မျက်နှာလည်းဆင်းကုန်ဦးမယ်ကြီးကရေးနေလက်ထားတာငါရှင်ရှင်ဩဒီရေးလက်တာအခုဒီမှာလေးလုံးဒါအောင်နဲ့ကုံမော်ရောကုံမော်ရေလှဲ့တာလားအဲကျွန်တော်ရေလှဲ့သူတန်တန်လေးတော့အိုးစီရေလှဲ့တာတမျိုးဟင်းတို့လိုအိုးစီနဲ့တို့လှဲ့ငမော့ငမော့အိုးစီတီးပြီးလို့ရှိရင်ကျွန်တော်ရေလှဲ့တာတမျိုးဘယ်လိုလဲကျွန်တော်အိုးစီတီးပြီးဆိုရင်ကျွန်တော်ဒူရောအိုးစီရောမြေထက်ခုံချလိုက်တာသွားကဲကဲလေးလုံးပြင်မယ်ရေမနာနဲ့ရေနာတော့ခုံနေအားပေးကြတယ်ဟုတ်ကဲ့ကဲတန်တန်လေးတန်တန်လေးဟိုအဲ့ဒါကြောင့်ပြောတာပေါ့နေငါယူလို့ပြောတာတော်မလေးတန်တန်လေးနဲ့သူကယူတဲ့စိတ်ဆင်းရဲမခံနိုင်ကဲနောက်ကဆိုတော်လေးကြံသေးတယ်မင်းကလေးတွေအိုးစီတီးတဲ့ခေတ်ဆိုတာလဲတခေတ်ပေါ်လာသေးတာဟုတ်ဟိုတုန်းကမင်းကလေးတွေအိုးစီတီးပြီးတော့နောက်အိုးစီသိမ့်မောင်ဆိုတာသူကတခေတ်ပေါ်လာတယ်အိုးစီသိမ့်မောင်အိုးစီသိမ့်မောင်ဆိုတာတခြားလူမဟုတ်ပါဘူးကျွန်တော်ပါပဲအခုသူကသိမ့်မာတော့မယ်ခင်ဗျာဟောအနာလေးနဲ့နှုတ်ဆက်သေးလေးနဲ့ကြောမယ်ဟုတ်ကဲ့အနာလေးလေးပြီးတယ်နဲ့ကျွန်တော်တို့တကယ်နာမကြီးဆိုတော်လေးရှေ့ရနာမကြီးဆိုတော်လေးသို့သွားသလိုကျွန်တော်အကိုကြီးကျွန်တော်ဆိုတော်လေးလည်းအများကြီးကြံသေးတယ်ဟုတ်ကဲ့ဟုတ်ကဲ့ရှင်နေနာပိတ်သပြောနေနေရတဲ့အကယ်ဒမီတော်မြင့်မြခင်ဟုတ်ကဲ့ကိုမင်းနောင်ကိုမင်းနောင်ကျွန်တော်တို့ဆိုတော်မောင်မောင်ကြီးမောင်မောင်ကြီးအဲကျွန်တော်တို့ကိုတင်လိုက်ဟုတ်ကဲ့ဆိုတော်လေးအများကြီးအများကြီးကြံသေးတယ်ဟုတ်ကဲ့ဟုတ်ကဲ့ဒါကျွန်တော်တို့သိတာနဲ့ပြောတာမသိရဆိုတော်လေးမရင်းနှီးသေးတဲ့ဆိုတော်လေးအများကြီးပါဟုတ်ပါဟုတ်ပါခင်ဗျာဟုတ်ပါကျေးဇူးပါလေးကိုရီဟုတ်ကဲ့ဆရာတော်ဖြာကြီးရဲ့အင်မတန်မှထူးမြတ်တဲ့ဝိဇာနာမွေးနေ့ပွဲကြီးမှာတဏ္ဍာလေးရဲ့တက်ကြွနဲ့ပညာလေးတွေနဲ့တရောက်တဏီယာနေပြီးတော့အမှုပညာပါဝင်သူရတာဘယ်ဟုတ်ကဲ့ရှင်အမှုပညာနဲ့ကရော့ခွင့်ရတာဘယ်ဝမ်းသာကိုယ်ယူလို့မဆုံးဘူးအဲ့ဒီလိုစေတနာကြောင့်ရွှေစိတ်တွေကိုကူရခဲ့တာပေါ့ကွယ်တို့တို့အခုနောက်ဆုံးမဲ့အထဲမှာတို့အမကြီးတို့အမေပေါ့မေတော်မြင့်မြင့်ခင်တော်မြင့်ခင်သူလဲဆိုဦးမယ်တော်မြင့်မြင့်ခင်ကလည်းပဲဆရာတော်ကြီးကိုတတ်တတ်နဲ့လာပြီးပူဇော်တယ်ပေါ့ဗျာဒါဆိုရင်လည်းအကယ်ဒမီဆိုရင်ငါးစုဟုတ်လားဗျာခေချွေတဲ့တဲ့ချွေတဲ့လည်းမနေဘူးဟုတ်ကဲ့အဲ့ကျွန်တော်ပြောတဲ့အမေလို့အမေလောက်တော့မြန်ကျွန်တော်အမေတသိလို့ပြေးပါလားလို့ဆိုတော့နင့်ကိုတသိပေးလိုက်ငါ့မှာတချမ်းနဲ့နဲ့ကြည့်မကောင်းလို့တဲ့ဒါပြတဲ့တက္ကမပမာဏတော်ရည်ဆိုရင်ဒါအိုးစီလုံးလုံးနဲ့လေးလုံးနဲ့တော်တော်ပြင်းမမှာတယ်ဟုတ်ကဲ့အပြင်းမခါမှာသဘင်နှဆိုင်ရမယ်ဒါပေါ့ရှိပါများကပြုံပြုံလေးကြီးတန်တန်လေးကပြုံပြုံလေးကမဲအိုးစီတီးမယ်ဟုတ်ကဲ့အပြုံးပေးခြင်းနဲ့နှလုံးအေးတယ်ပေါ့ဗျာအေးလေဗျာကိုမောနှလုံးမအေးခြင်းဘူးလားဟုတ်နှလုံးအေးခြင်းတာပေါ့ဗျာနှလုံးအေးခြင်းရှုံ့ွက်ထဲသွားထိုင်ပေါ့ဟိုတွန့်တက်သွားတော့မင်းဆွဲထုတ်ပေးမလားယခရီးဟာဗျာဆရာတော်ဘုရားကြီးအသက်ရာကြောရှင်ပါသည်နော်ဘာသာသာသနာကျူးလည်းဒီထက်မကစားတဲ့တဘူထန်းဆောင်နိုင်ပါသည်လို့သမီးတို့အငိမ့်သူအဖွဲသားအားလုံးကနေပြီးတော့စူတောင်းတနာပြုပါပါလေရှင်ဟုတ်ပါဘူးဟုတ်ကဲ့ဆရာတော်ဘုရားကြီးကျမ်းကျမ်းမှာမှာရှိဖို့ကအရေးကြီးတာမှန်ပါလေရှင်ဒါကြောင့်ညညာချစ်တဲ့မိဘပြည်သူကိုတဏ္ဍာလင်းကပြုံးပိုင်ရှင်များလို့နာမည်ပေးခဲ့ပါရဲ့ရှင်ပြုံးပိုင်ရှင်များပြုံးပိုင်ရှင်လေးနဲ့ဆက်ကြပါMatte ni ni lo khaya ba bi twae
¡Gracias!